ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܐܡܪܐ ܕܡܪܝ ܐܦܪܗܛ ܚܟܝܡܐ ܥܠ ܗܝܡܢܘܬܐ. ܗܝܡܢܘܬܐ ܝܠܗ ܒܢܝܢܐ، ܘܟܐ ܕܡܝܐ ܠܒܢܝܢܐ، ܐܝ ܕܟܐ ܦܝܫܐ ܓܡܝܥܬܐ ܘܒܢܝܬܐ ܒܡܢܕܝܢ̈ܐ ܦܪ̈ܝܫܐ ܦܪ̈ܝܫܐ، ܟܐ ܦܝܫܐ ܣܘܩܠܬܐ ܚܪܬܐ ܒܪܢܓܐ. ܘܐܗܐ ܒܢܝܢܐ ܟܐ ܦܐܫ ܒܠܝܐ ܘܡܘܪܡܐ ܠܥܠܠ. ܕܝܐ ܡܘܚܒܐ، ܟܐܦܐ ܕܟܐ ܡܬܐ ܠܗ ܠܐܫܬܐ ܕܒܢܝܢܐ، ܝܢ الأساس ܕܒܢܝܢܐ، ܐܝ ܝܠܗ ܐܘܦ ܪܫ ܒܢܝܢܐ. ܟܐ ܡܬܝ ܟܐܦܐ ܥܠ ܟܐܦܐ، ܟܐ ܪܝܡ ܒܢܝܢܐ ܟܠܗ ܗܠ ܐܝܓܗ ܕܬܡܡ. ܗܕܟܐ ܝܘܚ ܒܐܡܪܐ ܥܠ ܗܝܡܢܘܬܐ ܟܠܗ. base ܕܝܗ، ܝܢ أساس ܕܝܗ ܝܠܗ ܟܐܦܐ. ܠܐ ܫܐܫ، ܗܘ ܕܝܠܗ ܡܪܢ ܝܫܘܥ ܡܫܝܚܐ. ܒܢܝܢܐ ܕܝܗ ܠܐ ܫܐܫ ܠܗ، ܠܐ ܠܦ̈ܐ ܘܠܐ ܦܘܚ̈ܐ ܘܠܐ ܢܦܠܐ ܘܠܐ ܓܪܕܒܘܠܐ. ܣܒܒ ܟܡܐ ܕܪܝܡ ܒܪܫ ܟܐܦܐ ܘܟܐܦܐ ܥܠ ܟܐܦܐ ܒܘܫ ܝܗܘܐ ܚܝܠܢܐ. ܘܐܢܐ ܐܡܝܪܝ ܥܠ ܫܡܐ ܕܡܪܢ ܝܫܘܥ ܡܫܝܚܐ ܗܘ ܕܝܠܗ ܟܐܦܐ ܕܥܠܗ ܒܬ ܦܐܫ ܒܢܝܐ ܟܠ ܡܢܕܝ. ܣܒܒ ܐܗܐ ܫܘܡܗܐ ܠܐ ܝܠܗ ܐܬܝܐ ܡܢ ܟܣܠܝ، ܐܠܐ ܒܐܘܪܚܐ ܕܢܒܝ̈ܐ ܘܫܠܝܚ̈ܐ ܕܐܢܝ ܕܣܘܦܝ ܠܗܘܢ ܒܝܗ. ܒܢܝܢܐ ܟܡܠ ܝܠܗ. ܘܐܕܝܐ ܫܡܥ ܥܠ ܒܢܝܢܐ ܗܘ ܕܡܘܬܝ ܠܗ ܥܠ ܟܐܦܐ، ܘܥܠ ܒܢܝܢܐ ܗܘ ܕܪܡ ܠܗ ܟܐܦܐ ܠܟܐܦܐ، ܗܘ ܕܝܠܗ ܒܪܢܫܐ ܡܗܘܡܢܐ ܩܕܡܝܬܐ. ܐܝܓܗ ܕܟܐ ܗܡܢ ܡܚܒ، ܘܐܝܓܗ ܕܟܐ ܡܚܒ ܝܗܘܐ ܒܗܝܒܝ، ܘܐܝܓܗ ܕܟܐ ܝܗܘܐ ܒܗܝܒܝ ܦܐܫ ܡܘܟܫܛܐ، ܝܥܢܝ ܝܗܘܐ ܙܕܝܩܐ. ܘܐܝܓܗ ܕܦܐܫ ܡܘܟܫܛܐ ܟܐ ܡܛܐ ܠܟܡܝܠܘܬܐ، ܘܐܝܓܗ ܕܡܛܐ ܠܟܡܝܠܘܬܐ ܟܐ ܗܘܐ ܟܡܝܠ ܘܬܘܡܡܐ ܒܟܠ ܡܢܕܝ، ܝܥܢܝ ܡܘܟܡܠ ܠܗ، ܝܗܘܐ ܡܘܟܡܠ ܠܗ ܟܠ ܡܢܕܝ. ܘܒܬܪ ܕܪܝܡ ܐܗܐ ܒܢܝܢܐ ܟܠܗ ܟܐ ܦܐܫ ܡܘܟܡܠܐ ܘܬܘܡܡܐ، ܟܐ ܗܘܐ ܗܝܟܠܐ ܘܒܝܬܐ ܘܡܫܟܢܐ ܩܐ ܡܫܝܚܐ. ܐܝܟ ܕܝܠܗ ܒܐܡܪܐ ܐܪܡܝܐ ܢܒܝܐ، ܗܝܟܠܐ ܕܡܪܝܐ، ܗܝܟܠܐ ܕܡܪܝܐ، ܐܚܬܘܢ ܝܬܘܢ ܗܝܟܠܐ ܕܡܪܝܐ، ܐܢ ܡܘܕܪܙ ܠܘܟܘܢ ܐܘܪ̈ܚܬܘܟܘܢ ܘܦܘܠܚܢ̈ܘܟܘܢ، ܐܪܡܝܐ 7. ܘܗܕܟܐ ܐܡܝܪܗ ܡܪܢ ܒܐܘܪܚܐ ܕܢܒܝ̈ܐ، ܐܢܐ ܒܬ ܫܪܟ ܓܘܝܗܝ ܘܒܬ ܓܘܓܢ ܒܝܢܬܝܗܝ. ܠܘܝ̈ܐ 26 ܘܩܘܪ̈ܢܬܝܐ 1:3. ܐܘܦ ܙܐ ܫܠܝܚܐ ܡܝܩܪܐ ܗܘܡܙܡ ܠܗ ܗܕܟܐ: ܐܚܬܘܢ ܝܬܘܢ ܗܝܟܠܐ ܕܐܠܗܐ ܘܪܘܚܐ ܕܡܫܝܚܐ ܟܐ ܫܪܝܐ ܓܘܘܟܘܢ. 1 ܩܘܪ̈ܢܬܝܐ ܩܦܠܐܘܢ 3. ܐܘܦ ܙܐ ܐܡܝܪܗ ܡܪܢ ܠܬܠܡܝ̈ܕܐ: ܐܚܬܘܢ ܒܬ ܗܘܝܬܘܢ ܓܘܝ ܘܐܢܐ ܓܘܘܟܘܢ. ܝܘܚܢܢ 14. ܒܬܪ ܕܗܘܐ ܒܝܬܐ ܘܡܫܟܢܐ، ܓܪܓ ܐܟܠ ܚܡ ܟܠ ܐܢܫܐ ܒܡܢܕܝ ܕܟܐ ܦܐܫ ܛܠܝܒܐ ܐܗܐ ܡܫܟܢܐ، ܝܥܢܝ ܗܘ ܒܝܬܐ ܠܡܘ ܝܠܗ ܣܢܝܩܐ ܓܘ ܒܢܝܬܐ. ܣܒܒ ܐܢ ܫܪܝ ܠܗ ܓܘܗ ܡܠܟܐ ܡܢ ܚܕ ܐܢܫܐ ܡܝܩܪܐ، ܘܦܝܫ ܠܗ ܗܘ ܒܝܬܐ ܩܪܝܐ ܒܫܡܐ ܕܗܘ ܡܠܟܐ، ܐܝܓܗ ܒܬ ܛܠܒ ܡܠܟܐ ܟܠ ܡܢܕܝ ܕܝܠܗ ܠܡܠܟܐ. ܟܠ ܚܠܡܬܟܪܘܬܐ ܘܐܝܩܪܐ ܕܝܠܗ ܕܡܝܬܐ ܠܡܠܟܐ، ܣܒܒ ܗܘ ܒܝܬܐ ܝܢ ܗܘ ܡܫܟܢܐ ܝܢ ܗܘ ܦܓܪܐ ܕܦܝܫ ܠܗ ܩܪܝܐ ܒܫܡܐ ܕܗܘ ܡܠܟܐ، ܡܐܟ ܡܫܝܚܝ̈ܐ ܦܝܫ ܠܗܘܢ ܩܪܝܐ ܒܫܡܐ ܕܡܫܝܚܐ، ܟܐ ܛܠܒ ܠܗ ܕܦܠܚ ܦܘܠܚܢܐ ܕܡܫܝܚܐ. ܗܕܟܐ ܝܠܗ ܒܐܡܪܐ ܐܦܪܗܛ ܚܟܝܡܐ. ܣܒܒ ܡܠܟܐ ܠܐ ܫܪܐ ܘܠܐ ܥܒܪ ܓܘ ܒܝܬܐ ܕܝܠܗ ܣܦܝܩܐ ܘܠܐ ܓܘܗ ܛܒ̈ܬܐ، ܐܠܐ ܒܬ ܛܠܒ ܦܐܫ ܣܘܩܠܐ ܒܝܬܐ ܘܠܐ ܦܐܫ ܒܨܘܪܐ ܒܗܝܟ ܡܢܕܝ. ܘܐܢ ܗܘܐ ܒܨܘܪܐ ܒܡܢܕܝ ܘܨܠܐ ܠܗ ܡܠܟܐ ܓܘܗ، ܟܐ ܣܦܝ ܠܗ ܠܣܪܒܙܐ ܕܝܗ ܗܘ ܒܝܬܐ ܠܡܘܬܐ، ܦܐܫ ܬܠܝܚܐ. ܣܒܒ ܠܐ ܡܝܘܩܪܗ ܘܠܐ ܝܕܥ ܠܗ ܕܐܟܝ ܥܒܕ ܚܠܡܬܟܪܘܬܐ ܩܐ ܕܗܘ ܡܠܟܐ ܒܬܪ ܕܫܪܝ ܠܗ ܓܘ ܡܫܟܢܐ ܕܝܗ، ܝܥܢܝ ܠܦܓܪܢ ܝܠܗ ܗܡܙܘܡܐ. ܐܝܓܗ ܕܐܬܐ ܡܠܟܐ ܕܫܪܐ ܓܘ ܦܓܪܢ ܘܚܙܐ ܠܢ ܒܨܘܪܐ ܒܪܒܐ ܡܢܕܝܢ̈ܐ ܘܠܐ ܡܝܘܩܪܢ ܠܡܪܐ ܕܐܗܐ ܗܝܟܠܐ، ܒܬ ܣܦܝ ܠܗ ܣܪܒܙܐ، ܝܥܢܝ ܓܘܢܓܪܐ، ܝܥܢܝ ܚܫܐ، ܝܥܢܝ ܡܪܥܐ. ܐܝܐ ܝܠܗ ܐܚܘܠ ܕܟܠ ܒܪܢܫܐ ܗܘ ܕܗܘܐ ܠܗ ܒܝܬܐ ܘܡܫܟܢܐ ܩܐ ܡܫܝܚܐ. ܓܫܩ ܘܗܘܐ ܗܫܝܪ ܠܟܠ ܡܢܕܝ ܕܗܘܐ ܚܩܝܪܐ ܘܚܫܝܚܐ ܩܐ ܚܠܡܬܟܪܘܬܐ ܕܡܫܝܚܐ. ܗܘ ܕܒܝܗ ܟܐ ܫܪܐ ܘܒܝܗ ܟܐ ܦܝܫܝ ܦܠܚܐ ܥܓܒܘܝܬ̈ܐ. ܫܪܐ ܩܕܡܝܬܐ ܘܥܒܕ ܠܗ ܗܘ ܒܢܝܢܐ ܥܠ ܟܐܦܐ، ܗܘ ܕܝܠܗ ܡܫܝܚܐ. ܘܥܠ ܕܐܗܐ ܟܐܦܐ ܟܐ ܡܬܒ ܗܝܡܢܘܬܐ، ܘܥܠ ܕܐܗܐ ܗܝܡܢܘܬܐ ܟܐ ܪܝܡ ܒܢܝܢܐ ܟܠܗ. ܘܟܐ ܛܠܒ ܨܘܡܐ ܕܟܝܐ ܩܕ ܗܘܐ ܒܝܬܐ ܥܡܝܪܐ ܘܪܡܐ ܘܫܦܝܪܐ. ܘܡܩܝܡ ܨܘܡܐ ܒܗܝܡܢܘܬܐ، ܘܛܠܒ ܨܠܘܬܐ ܕܟܝܬܐ ܩܕ ܦܝܫܐ ܩܒܠܬܐ ܨܠܘܬܗ ܒܗܝܡܢܘܬܐ. ܘܣܢܝܩܐ ܝܠܗ ܠܚܘܒܐ، ܗܝܡܢܘܬܐ ܦܠܚܢܬܐ ܒܚܘܒܐ، ܐܦܣܝ̈ܐ 4:16. ܗܕܟܐ ܣܢܝܩܐ ܝܠܗ ܐܘܦ ܠܥܪ̈ܒܢܐ ܕܝܗܒܠ ܠܗ، ܐܚܟܝ ܡܘ ܝܗܒܠ ܠܗ؟ ܒܗܝܡܢܘܬܐ. ܘܣܢܝܩܐ ܝܠܗ ܛܠܒ ܡܟܝܟܘܬܐ، ܝܥܢܝ تواضع، ܝܥܢܝ humble. ܩܕ ܣܩܠ ܠܗ ܐܗܐ ܡܟܝܟܘܬܐ ܒܗܝܡܢܘܬܐ. ܘܓܒܐ ܩܐ ܓܢܗ ܒܬܘܠܘܬܐ، ܝܥܢܝ ܠܐ ܓܒܪ. ܘܐܗܐ ܗܘܝܐ ܒܗܝܡܢܘܬܐ ܙܐ. ܘܦܐܫ ܐܣܝܪܐ ܒܡܢܕܝܢ̈ܐ ܡܩܘܕܫ̈ܐ. ܘܗܝ ܒܢܝܬܗ ܒܢܝ ܠܗ ܒܗܝܡܢܘܬܐ. ܘܛܒܐ ܒܬܪ ܚܟܡܬܐ، ܝܥܢܝ ܙܕܘܥܬܐ ܕܡܪܝܐ. ܘܡܫܟܚ ܠܗ ܒܗܝܡܢܘܬܐ ܘܛܠܒ ܠܗ ܒܘܫ ܡܢ ܟܠ ܡܢܕܝ. ܘܛܠܒ ܠܡܘܗܒܬܐ، ܝܥܢܝ gift ܕܡܝܩܪܬܐ ܘܐܪܚܘܬܐ، ܩܕ ܡܙܝܕ ܗܝܡܢܘܬܐ. ܘܛܠܒ ܠܗ ܒܦܫܝܛܘܬܐ ܩܕ ܚܒܛܐ ܒܗܝܡܢܘܬܐ. ܘܛܠܒ ܙܐ ܗܘܐ ܡܣܬܒܪܢܐ، ܝܥܢܝ صبور، ܝܥܢܝ patient، ܩܕ ܦܐܫ ܡܘܟܡܠܐ ܒܗܝܡܢܘܬܐ. ܘܬܚܡܢܬܗ ܗܘܝܐ ܒܗܝܡܢܘܬܐ. ܘܡܚܒ ܠܦܫܝܛܘܬܐ ܘܕܟܝܘܬܐ ܘܓܫܩ ܠܗ ܒܗܝܡܢܘܬܐ. ܘܛܠܒ ܠܕܟܝܘܬܐ ܕܓܢܗ، ܝܥܢܝ ܗܘܐ ܐܢܫܐ ܕܟܝܐ، pure. ܐܘܦ ܐܝ ܛܠܒ ܠܗ ܒܗܝܡܢܘܬܐ. ܘܟܠ ܐܢܐ ܡܢܕܝܢ̈ܐ ܛܠܒ ܠܗܘܢ ܒܗܝܡܢܘܬܐ. ܐܗܐ ܗܝܡܢܘܬܐ ܕܝܠܗ ܥܠ ܟܐܦܐ ܫܪܝܪܐ، ܗܘ ܕܝܠܗ ܡܫܝܚܐ. ܝܥܢܝ ܟܠ ܡܢܕܝ ܕܥܒܕܝܬܘܢ ܥܒܘܕܘܢ ܒܡܫܝܚܐ، ܛܠܘܒܘܢ ܡܢ ܡܫܝܚܐ. ܐܢܐ ܦܘܠܚܢ̈ܐ ܡܝܘܩܪ̈ܐ ܝܢܐ ܘܚܫܝܚ̈ܐ ܝܢܐ ܠܕܗܘ ܡܠܟܐ ܡܫܝܚܐ ܕܫܪܐ ܓܘ ܕܐܗܐ ܗܝܟܠܐ ܕܦܓܪܐ ܘܓܘܓ ܒܝܢܬܢ ܘܡܠܦ ܠܢ. ܫܘܐܠܐ ܡܢ ܟܬܒܐ. ܐܝܢܐ ܒܬ ܐܡܪܬ، ܐܢ ܡܘܬܒ ܠܗ ܡܫܝܚܐ ܐܗܐ أساس ܝܢ base، ܕܐܟܝ ܒܬ ܩܐܡ ܐܗܐ ܒܢܝܢܐ ܘܕܐܟܝ ܒܬ ܬܡܡ؟ ܣܒܒ ܫܠܝܚܐ ܒܐܡܪܐ ܝܠܗ ܥܠ ܕܐܢܝ ܬܪܝ ܡܢܕܝܢ̈ܐ، ܒܐܡܪܐ: ܐܢܐ ܡܘܬܒ ܠܝ ܫܘܬܐܣܐ ܡܐܟ ܒܢܝܐ ܚܟܝܡܐ، 1 ܩܘܪ̈ܢܬܝܐ 3. ܡܘܬܒ ܠܗ ܐܗܐ ܫܘܬܐܣܐ ܘܡܘܚܙܐ ܠܗ ܘܐܡܝܪܗ: ܠܐ ܡܨܬ ܚܕ ܒܢܐ ܥܠ ܕܐܗܐ ܫܘܬܐܣܐ، ܐܠܐ ܗܘ ܕܡܘܬܒ ܠܗ، ܗܘ ܕܝܠܗ ܡܫܝܚܐ. ܘܐܚܢܢ ܒܕܝܪܚ ܒܐܡܪܐ ܡܫܝܚܐ ܝܠܗ ܫܪܝܐ ܓܘ ܕܐܗܐ ܒܢܝܢܐ. ܫܩܠܚ ܠܗ ܚܒܪܐ ܚܒܪܐ، ܝܥܢܝ ܦܫܩܚ ܠܗ. ܒܐܡܪܐ ܝܠܗ ܐܪܡܝܐ: ܩܪܐ ܠܗ ܠܒܪܢܫܐ ܗܝܟܠܐ ܕܫܪܐ ܓܘܗ ܐܠܗܐ. ܘܒܐܡܪܐ ܝܠܗ ܫܠܝܚܐ: ܪܘܚܐ ܕܡܫܝܚܐ ܒܫܪܝܐ ܝܠܗ ܓܘܘܟܘܢ، 1 ܩܘܪ̈ܢܬܝܐ 3. ܒܐܡܪܐ ܝܠܗ ܡܪܢ: ܐܢܐ ܘܒܒܐ ܝܘܚ ܚܕ. ܘܗܕܟܐ ܬܡܘܡܐ ܝܠܗ ܗܡܙܡܢ ܗܘ ܕܐܡܝܪܗ: ܡܫܝܚܐ ܒܬ ܫܪܐ ܓܘ ܒܪܢܫܐ ܗܘ ܕܗܡܢ ܒܝܗ. ܘܗܘ ܕܝܠܗ ܫܘܬܐܣܐ ܒܝܗ ܟܐ ܪܝܡ ܟܠ ܒܢܝܢܐ. ܒܬ ܕܥܪܢ ܗܕܝܐ ܠܗܡܙܡܢ ܕܝ ܩܕܡܝܬܐ، ܐܝܓܗ ܕܐܡܝܪܝ ܕܡܫܝܚܐ ܦܝܫܠܗ ܩܪܝܐ ܟܐܦܐ ܕܪܫܐ ܕܩܪܢܝܬܐ ܝܢ ܟܐܦܐ ܕܒܢܝܢܐ. ܒܘܡܐ ܕܡܠܟܐ ܕܘܝܕ ܒܐܡܪܐ ܝܠܗ: ܟܐܦܐ ܗܘ ܕܩܡ ܡܘܣܠܝ ܠܗܘܢ ܒܢܝ̈ܐ، ܗܘ ܝܠܗ ܪܫܐ ܕܒܢܝܢܐ. ܡܙܡܘܪܐ ܕ118. ܐܚܟܝ ܕܐܟܝ ܩܡ ܡܣܠܝ ܠܗ ܒܢܝ̈ܐ ܐܗܐ ܟܐܦܐ؟ ܗܘ ܕܝܗܘܐ ܡܫܝܚܐ، ܕܐܟܝ ܩܡ ܡܣܠܝ ܠܗ؟ ܩܡ ܡܣܠܝ ܠܗ ܐܝܓܗ ܕܟܠܝ ܠܗܘܢ ܩܡ ܦܝܠܛܘܣ ܘܐܡܝܪܗܘܢ: ܠܝܬ ܠܢ ܡܠܟܐ ܫܒܘܩ ܡܢ ܩܣܪ. ܠܘܩܐ 19. ܝܢ ܐܘܐ ܠܐ ܗܘܐ ܡܠܟܐ ܐܠܢ. ܠܘܩܐ 19:13-14. ܡܢ ܗܕܟܐ ܡܘܣܠܝ ܠܗܘܢ ܕܐܗܐ ܟܐܦܐ ܕܝܗܘܐ ܡܫܝܚܐ. ܘܕܐܟܝ ܗܘܐ ܠܗ ܪܫܐ ܕܒܢܝܢܐ؟ ܝܥܢܝ ܡܫܝܚܐ ܠܐ ܝܠܗ ܐܚܟܝ ܪܫܐ ܕܒܢܝܢܐ، ܪܫܐ ܕܩܪܢܝܬܐ، ܝܠܗ ܫܘܬܐܣܐ ܕܗܝܡܢܘܬܐ. ܘܝܠܗ ܪܫܐ ܕܗܝ ܒܢܝܢܐ، ܝܥܢܝ ܝܠܗ أساس ܕܒܢܝܢܐ ܘܪܫܐ ܕܒܢܝܢܐ. ܐܚܟܝ ܡܢܝ ܝܢܐ ܐܢܝ ܒܢܝ̈ܐ ܕܡܪܐ ܡܘܣܠܝ ܠܗܘܢ ܐܠܗ؟ ܐܢܝ ܕܝܗܘܘ ܟܗܢ̈ܐ ܘܦܪ̈ܝܫܐ. ܐܢܝ ܕܠܐ ܒܢܝ ܠܗܘܢ ܒܢܝܢܐ ܚܝܠܢܐ، ܐܠܐ ܬܠܝܚ ܠܗ ܒܚܝܠܐ ܗܘ ܕܒܢܝ ܠܗܘܢ. ܘܐܝܟ ܕܟܬܒ ܠܗ ܚܙܩܝܐ ܢܒܝܐ، ܐܘܢ ܒܬ ܒܢܐ ܠܓܘܕܐ ܘܐܢܝ ܒܬ ܡܬܪܝ ܠܗ ܩܕ ܬܠܚ. ܡܪܢ ܓܪܘܒܐ ܝܗܘܐ ܕܒܢܝ ܗܘܐ ܠܗ ܘܐܚܟܝ ܠܐ ܡܘܚܒ ܠܗܘܢ ܘܩܡ ܨܠܒܝ ܠܗ. ܘܟܬܝܒܐ ܝܠܗ ܙܐ، ܛܠܒ ܠܝ ܡܢ ܒܝܢܝ ܓܒܪܐ ܕܡܬܒ ܣܝܓܐ ܘܟܠܐ ܥܠ ܕܘܟܬܐ ܕܩܡ ܐܪܥܐ ܩܕ ܠܐ ܡܚܪܒܢܗ ܘܠܐ ܡܘܫܟܚ ܠܝ. ܝܥܢܝ ܡܫܟܚ ܠܝ ܚܕ ܐܢܫܐ ܛܒܐ ܕܝܗܘܐ ܓܘ ܐܘܪܫܠܡ، ܗܡܙܘܡܐ ܝܠܗ ܓܘ ܚܙܩܝܐܝܠ 22، ܕܗܡܙܡ ܒܗܩܘܬܐ ܘܗܘܐ ܐܢܫܐ ܡܬܢܐ ܕܢܡܘܣܐ ܘܝܗܒܢܐ ܕܩܘܠܐ ܘܡܠܦܢܐ. ܐܚܟܝ ܡܪܝܐ ܐܠܗܐ ܒܐܡܪܐ ܠܐ ܡܘܫܟܚ ܠܝ ܐܘܦ ܚܕ ܗܕܟܐ. ܘܢܘܒܝ ܠܗ ܐܫܥܝܐ ܢܒܝܐ ܡܢ ܩܕܡ ܗܕܟ ܐܡܝܪܗ ܥܠ ܕܐܗܐ ܟܐܦܐ: ܗܐ ܐܢܐ ܡܬܒܝܐ ܝܘܢ ܓܘ ܨܗܝܘܢ ܟܐܦܐ ܡܓܘܒܝܐ، ܗܘ ܕܝܠܗ ܩܪܢܝܬܐ ܡܝܘܩܪܬܐ، ܪܫܐ ܕܓܘܕܐ ܘܫܘܬܐܣܐ ܕܝܗ. ܪܫܐ ܕܓܘܕܐ ܘܐܘܦ ܫܘܬܐܣܐ ܕܓܘܕܐ ܝܠܗ. ܝܥܢܝ ܐܣܣܐ ܕܓܘܕܐ، base ܕܗܘ ܓܘܕܐ ܝܠܗ ܡܫܝܚܐ، ܘܪܫܐ ܕܗܘ ܓܘܕܐ ܝܠܗ ܡܫܝܚܐ. ܐܝܐ ܒܩܪܝܬܘܢ ܓܘ ܐܫܥܝܐ 28. ܘܗܕܟܐ ܐܡܝܪܗ ܙܐ: ܟܠ ܡܢܝ ܕܗܡܢ ܒܝܗ ܠܐ ܙܕܥ، ܘܡܢܝ ܕܢܦܠ ܥܠ ܕܐܗܐ ܟܐܦܐ ܦܐܫ ܛܘܚܛܚܐ، ܘܡܢ ܕܐܗܐ ܟܐܦܐ ܢܦܠ ܐܠܗ ܦܐܫ ܕܝܫܐ. ܡܬܝ 21. ܢܦܠ ܠܗܘܢ ܥܠܗ ܒܢܝ̈ ܝܣܪܝܠ ܘܦܝܫ ܠܗܘܢ ܛܘܚܛܚܐ ܗܠ ܐܒܕ. ܘܢܦܠ ܠܗ ܐܗܐ ܟܐܦܐ ܥܠ ܕܗܘ ܨܢܡܐ ܕܓܘ ܕܢܝܐܝܠ ܕܝܠܗ ܗܡܙܘܡܐ، ܘܕܘܫܕܫ ܠܗ ܠܟܠ ܛܝܦ̈ܐ ܘܨܢܡ̈ܐ ܕܝܗ ܕܗܘܡܢ ܠܗܘܢ ܒܡܫܝܚܐ. ܘܡܘܒܝܢ ܠܗܘܢ ܐܗܐ ܟܐܦܐ ܕܡܘܬܒ ܠܗܘܢ ܠܪܫܐ ܕܓܘܕܐ، ܝܠܗ ܫܘܬܐܣܐ. ܐܢ ܗܘܐ ܠܗ ܐܗܐ ܟܐܦܐ ܫܘܬܐܣܐ ܕܟܠ ܡܢܕܝ، ܝܥܢܝ أساس، ܝܥܢܝ base ܕܟܠ ܡܢܕܝ، ܕܐܟܝ ܠܐ ܗܘܐ ܪܫܐ ܕܓܘܕܐ ܐܘܦ ܙܐ؟ ܐܝܓܗ ܕܐܬܐ ܠܗ ܡܪܢ ܝܗܒ ܠܗ ܩܘܠܐ ܘܗܝܡܢܘܬܐ ܥܠ ܐܪܥܐ، ܥܠ ܫܘܬܐܣܐ، ܗܘ ܕܝܠܗ ܫܡܗ، ܟܠ ܕܗܡܢ ܒܫܡܗ. ܘܣܩ ܠܗ ܠܫܡܝܐ، ܘܬܒ ܠܗ ܡܢ ܝܡܝܢܐ ܕܒܒܐ، ܬܒ ܠܗ ܡܢ ܝܡܝܢܐ ܕܒܒܐ، ܗܘ ܕܝܠܗ ܪܫܐ ܕܩܪܢܝܬܐ ܬܡܐ ܗܘܐ ܠܗ. ܝܥܢܝ ܡܪܢ ܐܝܓܗ ܕܐܬܐ ܠܗ ܦܪܣ ܠܗ ܗܝܡܢܘܬܐ ܥܠ ܐܪܥܐ، ܡܘܬܒ ܠܗ ܫܘܬܐܣܐ ܕܗܝ ܗܝܡܢܘܬܐ ܕܥܠ ܫܡܗ، ܘܒܬܪ ܣܩ ܠܗ ܬܒ ܠܗ ܠܫܡܝܐ، ܗܘܐ ܠܗ ܪܫܐ ܕܩܪܢܝܬܐ، ܗܘܐ ܠܗ ܫܠܝܛܢܐ ܥܠ ܟܠܗ. ܣܒܒ ܡܪܢ ܐܡܝܪܗ ܦܝܫ ܠܗ ܝܗܒܐ ܩܐܠܝ ܫܘܠܛܢܐ ܥܠ ܟܠ ܡܢܕܝ ܥܠ ܫܡܝܐ ܘܐܪܥܐ ܘܒܫܡܝܐ ܘܐܪܥܐ. ܗܝܡܢܘܬܐ ܟܐ ܡܓܝܢܐ ܡܢ ܐܪܥܐ. ܘܐܝܟ ܕܝܠܗ ܒܐܡܪܐ ܡܙܡܘܪܐ، ܙܕܝܩܘܬܐ ܡܢ ܫܡܝܐ ܟܐ ܙܪܩܐ. ܘܗܡܙܡ ܠܗ ܕܢܝܐܝܠ ܥܠ ܕܐܗܐ ܟܐܦܐ، ܗܘ ܕܝܠܗ ܡܫܝܚܐ، ܘܐܡܝܪܗ: ܦܝܫ ܠܗ ܩܛܝܥܐ ܟܐܦܐ ܡܢ ܛܘܪܐ ܒܬܠܬ ܐܝܕܬ̈ܐ، ܘܡܚܝ ܠܗ ܠܕܐܗܐ ܨܢܡܐ، ܐܗܐ ܨܢܡܐ ܕܝܗܘܐ ܓܘ ܚܠܡܐ ܕܢܒܘܟܕܢܨܪ ܩܡ ܚܙܐ ܠܗ. ܘܡܠܝ ܠܗ ܐܪܥܐ ܟܠܗ ܡܢܗ. ܕܢܝܐܝܠ 2:34. ܘܒܕܐܗܐ ܗܡܙܡܢ ܡܘܕܥ ܠܗ ܥܠ ܡܫܝܚܐ، ܗܘ ܕܡܢܗ ܒܬ ܦܝܫܐ ܡܠܝܬܐ ܐܪܥܐ، ܝܥܢܝ ܒܗܝܡܢܘܬܐ ܒܫܡܗ. ܣܒܒ ܡܢ ܗܝܡܢܘܬܐ ܒܡܫܝܚܐ ܡܠܝ ܠܗ ܗܠ ܬܚܘܒܐ ܕܐܪܥܐ، ܝܥܢܝ أقاصي، ܝܥܢܝ ܗܡܙܡܢ ܘܡܟܪܙܬܐ ܡܛܝ ܠܗ all over. ܐܝܟ ܕܐܡܝܪܗ ܡܠܟܐ ܕܘܝܕ: ܓܘ ܟܠܗ ܐܪܥܐ ܢܦܩܐ ܣܒܪܬܗܘܢ، ܓܘ ܟܠܗ ܐܪܥܐ ܦܠܝܛ ܠܗ ܡܫܚܕܬܐ ܕܐܘܢܓܠܝܘܢ ܕܡܫܝܚܐ. ܡܙܡܘܪܐ 19. ܘܐܝܓܗ ܕܫܘܕܪܗ ܡܪܢ ܝܫܘܥ ܡܫܝܚܐ ܠܬܠܡܝ̈ܕܐ، ܐܡܝܪܗ ܩܐܠܗ: ܚܘܫܘܢ ܘܡܠܦܘܢ ܟܠܗ ܐܡܘ̈ܬܐ ܕܗܡܢܝ ܒܝܝ. ܡܬܝ 28. ܘܡܢܘܒܝ ܠܗ ܙܟܪܝܐ ܙܐ ܐܡܝܪܗ ܥܠ ܕܐܗܐ ܟܐܦܐ، ܗܘ ܕܝܠܗ ܡܫܝܚܐ: ܚܙܐ ܠܝ ܟܐܦܐ ܕܪܫܢܘܬܐ، ܟܐܦܐ ܕܟܐܢܘܬܐ ܘܚܘܒܐ. ܙܟܪܝܐ 4:7. ܘܩܡܘܕܝ ܐܡܝܪܗ ܟܐܦܐ ܕܪܫܢܘܬܐ؟ ܝܥܢܝ ܕܪܫܐ ܕܗܘܐ. ܣܒܒ ܡܢ ܫܪܝܬܐ ܠܟܣ ܒܒܐ ܝܗܘܐ، ܘܗܘܡܙܡ ܠܗ ܥܠ ܚܘܒܐ، ܣܒܒ ܐܬܐ ܠܗ ܠܥܠܡܐ ܘܗܘܡܙܡ ܠܗ ܥܡ ܬܠܡܝ̈ܕܐ ܗܕܟܐ ܘܐܡܝܪܗ: ܐܗܐ ܝܗܘܐ ܘܨܝܬܝ ܩܐܠܘܟܘܢ ܕܡܚܒܝܬܘܢ ܚܕ ܠܕܗܘ ܐܚܪܢܐ. ܝܘܚܢܢ 15. ܐܡܝܪܗ ܐܗܐ ܩܡ ܩܪܢܘܟܘܢ ܡܘܚܒ̈ܐ، ܝܘܚܢܢ 15. ܘܐܡܝܪܗ ܫܠܝܚܐ، ܡܘܚܙܐ ܠܗ ܐܠܗܐ ܚܘܒܗ ܩܐܠܢ ܒܐܘܪܚܐ ܕܚܘܒܐ ܕܒܪܘܢܗ، ܝܥܢܝ ܒܐܘܪܚܐ ܕܒܪܘܢܗ، ܐܦܣܝ̈ܐ 2. ܕܡܓܕ ܩܡ ܡܚܒ ܠܢ ܡܫܝܚܐ ܘܕܒܚ ܠܗ ܓܢܗ ܒܘܬ ܚܛܪܢ، ܐܦܣܝ̈ܐ 5. ܘܡܘܕܥ ܠܗ ܢܒܝܐ ܥܠ ܕܐܗܐ ܟܐܦܐ، ܘܩܡ ܡܪܡ ܠܗ ܘܗܕܟܐ ܐܡܝܪܗ: ܗܐ ܐܢܐ ܒܬ ܦܬܚܢ ܫܒܥܐ ܥܝܢ̈ܐ ܥܠ ܕܐܗܐ ܟܐܦܐ، ܙܟܪܝܐ 3. ܡܢ ܕܐܢܝ ܥܝܢ̈ܐ ܫܒܥܐ ܕܝܢܐ ܦܬܝܚ̈ܐ ܥܠ ܕܐܗܐ ܟܐܦܐ، ܝܢܐ ܪܘܚܐ ܕܐܠܗܐ، ܝܥܢܝ ܪܘܚܐ ܕܩܘܕܫܐ. ܐܝ ܕܨܠܐ ܠܗ ܥܠ ܡܫܝܚܐ. ܐܝ ܕܝܠܗ ܫܒܥܐ ܡܘܗܒ̈ܬܐ، ܝܥܢܝ ܫܒܥܐ gift ܝܢܐ، ܝܥܢܝ مواهب. ܐܗܐ ܝܢܐ ܥܝܢ̈ܐ ܦܬܝܚ̈ܐ ܥܠ ܕܐܗܐ ܟܐܦܐ. ܘܐܢܝ ܝܢܐ ܥܝܢ̈ܐ ܕܡܪܝܐ ܫܒܥܐ ܐܢܝ ܕܓܫܘܩܐ ܝܢܐ ܥܠ ܟܠܗ ܐܪܥܐ، ܙܟܪܝܐ 4. ܕܐܬܚ ܐܡܪܚ ܐܕܝܐ ܥܠ ܡܫܝܚܐ ܕܝܠܗ ܢܘܗܪܐ ܘܡܠܬܐ ܕܐܠܗܐ. ܦܝܫܠܗܘܢ ܐܡܝܪ̈ܐ ܐܢܝ ܗܡܙܡܢ̈ܐ ܥܠ ܡܫܝܚܐ، ܘܐܡܝܪܗ ܟܬܒܐ: ܒܗܪܐ ܦܝܫܠܗ ܗܘܐ ܩܐ ܟܠܗ ܐܡܘ̈ܬܐ. ܡܐܟ ܕܐܡܝܪܗ ܐܫܥܝܐ ܢܒܝܐ: ܦܝܫܠܗ ܗܘܐ ܒܗܪܐ ܠܟܠܗ ܐܡܘ̈ܬܐ ܩܕ ܡܛܐ ܦܘܪܩܢܝ ܗܠ ܬܚܘܒܐ ܕܐܪܥܐ. ܐܫܥܝܐ 49. ܘܐܡܝܪܗ ܡܠܟܐ ܕܘܝܕ: ܫܪܓܝ ܡܠܬܟ ܘܪܓܠܝ ܢܘܗܪܐ ܠܫܒܝܠܐ. ܫܪܝܐ ܝܠܗ ܗܡܙܡܢܘܟ ܝܐ ܡܪܝܐ ܠܐܩܠܬܝ ܘܒܗܪܐ ܠܐܘܪ̈ܚܬܝ. ܡܙܡܘܪܐ ܕ119. ܘܡܠܬܐ ܕܡܪܝܐ، ܝܢ ܗܡܙܡܢ ܕܡܪܝܐ، ܝܢ the word of God، ܐܝ ܕܝܠܗ ܡܫܝܚܐ، ܗܕܟܐ ܒܐܡܪܐ ܝܠܗ ܓܘ ܐܘܢܓܠܝܘܢ ܕܝܘܚܢܢ: ܒܪܫܝܬ ܡܠܬܐ ܝܗܘܐ. ܝܘܚܢܢ 1:1. ܘܥܠ ܕܐܗܐ ܢܘܗܪܐ ܝܗܒܐ ܝܠܗ ܣܗܕܘܬܐ، ܐܗܐ ܢܘܗܪܐ ܕܒܘܗܪܢܗ ܓܘ ܚܫܟܐ، ܘܚܫܟܐ ܠܐ ܡܛܐ ܠܗ ܐܠܗ. ܝܘܚܢܢ 1. ܡܘ ܝܠܗ ܡܥܢܝܐ ܕܝܗ؟ ܕܐܟܝ ܒܘܗܪܢܗ ܓܘ ܚܫܟܐ ܘܚܫܟܐ ܠܐ ܡܛܐ ܠܗ ܐܠܗ؟ ܝܥܢܝ ܡܫܝܚܐ ܗܘ ܕܒܘܗܪܢܗ ܒܒܗܪܗ ܒܦܠܓܐ ܛܝܦܐ ܕܒܢܝ̈ ܝܣܪܝܠ، ܘܛܝܦܐ ܕܒܢܝ̈ ܝܣܪܝܠ ܠܐ ܝܕܥ ܠܗܘܢ ܐܠܗ ܘܠܐ ܗܘܡܢ ܠܗܘܢ ܒܝܗ. ܐܝܟ ܕܝܠܗ ܟܬܝܒܐ: ܐܬܐ ܠܗ ܠܟܣ ܕܐܢܝ ܕܝܗ، ܝܥܢܝ جاء لخاصته، ܘܐܢܝ ܕܝܗ ܠܐ ܩܡ ܩܒܠܝ ܠܗ. ܝܘܚܢܢ 1:11. ܘܐܡܝܪܗ ܡܪܢ ܝܫܘܥ ܡܫܝܚܐ، ܘܩܡ ܩܪܝ ܠܗ ܠܚܫܟܐ، ܘܐܡܝܪܗ ܠܬܠܡܝ̈ܕܗ: ܡܢܕܝ ܕܒܐܡܪܐ ܝܘܢ ܐܠܘܟܘܢ ܓܘ ܚܫܟܐ، ܐܡܪܝܬܘܢ ܐܚܬܘܢ ܓܘ ܒܗܪܐ. ܡܬܝ 10. ܩܕ ܒܗܪܢ ܒܗܪܘܟܘܢ ܒܦܠܓܐ ܛܝܦܐ. ܡܬܝ 5. ܣܒܒ ܐܢܝ ܕܩܘܒܠ ܠܗܘܢ ܒܗܪܐ ܕܡܫܝܚܐ ܐܢܝ ܗܘܐ ܠܗܘܢ ܢܘܗܪܐ ܩܐ ܕܐܗܐ ܥܠܡܐ ܘܩܐ ܛܝܦܐ. ܘܗܕܟܐ ܐܡܝܪܗ ܠܬܠܡܝ̈ܕܐ: ܐܚܬܘܢ ܝܬܘܢ ܒܗܪܐ ܕܥܠܡܐ. ܝܘܚܢܢ 12. ܘܗܕܟܐ ܐܡܝܪܗ: ܐܢܐ ܝܘܢ ܒܗܪܐ ܕܥܠܡܐ. ܝܘܚܢܢ 8. ܘܗܕܟܐ ܙܐ ܒܐܡܪܐ ܝܠܗ: ܠܝܬ ܚܕ ܟܐ ܛܦܐ ܠܫܪܝܐ ܘܝܡܬܒ ܠܗ ܬܚܘܬ ܟܣܝܬܐ، ܝܢ ܬܚܘܬ ܫܘܝܬܐ، ܐܠܐ ܒܬ ܡܬܒ، ܝܢ ܡܬܒ ܠܗ ܓܘ ܚܕܐ ܕܘܟܬܐ ܛܫܝܬܐ، ܐܠܐ ܒܬ ܡܬܒ ܠܗ ܥܠ ܡܢܪܬܐ، ܝܥܢܝ ܥܠ ܕܘܟܬܐ ܪܡܬܐ، ܩܕ ܚܙܐ ܟܠ ܒܪܢܫܐ ܒܗܪܐ ܕܫܪܝܐ. ܡܬܝ 5:5. ܘܐܗܐ ܫܪܝܐ ܒܗܪܢܬܐ ܝܠܗ ܡܫܝܚܐ. ܝܥܢܝ ܗܘ ܕܝܠܗ ܒܩܒܠܐ ܗܡܙܡܢ، ܒܫܩܠܐ ܗܡܙܡܢ، ܓܪܓ ܦܠܚ ܒܝܗ ܕܒܗܪܢܝ ܐܢ ܕܚܕܪ̈ܘܢܢ ܘܚܙܝ ܒܗܪܐ ܕܡܫܝܚܐ. ܐܘܪܚܐ ܕܝܢ ܐܚܢܢ ܗܘܚ ܗܝ ܫܪܝܐ ܕܗܡܙܡܢ ܕܐܠܗܐ ܐܝ ܡܠܝܢ، ܐܝ ܝܠܗ ܢܘܗܪܐ ܘܕܡܢܗ ܒܬ ܠܗܝܐ ܗܝ ܫܪܝܐ. ܐܝܟ ܕܝܠܗ ܒܐܡܪܐ: ܫܪܓܝ ܡܠܬܟ، ܫܪܝܐ ܝܠܗ ܡܠܬܘܟ ܠܐܩܠܬܝ ܘܒܗܪܐ ܠܐܘܪ̈ܚܬܝ. ܡܙܡܘܪܐ ܕ119. ܥܠ ܝܗܘܕܝܘܬܐ ܕܠܐ ܗܘܡܢ ܠܗܘܢ. ܗܕܟܐ ܒܐܡܪܐ ܝܠܗ ܗܘܫܥ: ܡܠܘܢ ܩܐܠܘܟܘܢ ܫܪܝܐ ܘܛܠܘܒܘܢ ܠܡܪܝܐ. ܗܘܫܥ 10. ܘܗܕܟܐ ܐܡܝܪܗ ܡܪܢ ܝܫܘܥ ܡܫܝܚܐ: ܐܝܢܝ ܝܠܗ ܢܩܒܐ ܕܐܝܬ ܠܗ 10 ܙܘܙ̈ܐ ܘܡܘܛܠܩ ܠܗ ܚܕ ܡܢܗ، ܠܐ ܛܦܝܐ ܫܪܝܐ ܘܨܚܨܝܐ ܠܒܝܬܗ، ܝܢ ܛܘܝܐ ܓܘ ܒܝܬܗ، ܝܢ ܦܬܫܐ ܓܘ ܒܝܬܗ، ܘܛܠܒܐ ܠܕܗܘ ܙܘܙܐ ܕܡܘܛܠܩ ܠܗ. ܠܘܩܐ 15. ܡܢܝ ܝܠܗ ܐܗܐ ܢܩܒܐ ܕܝܠܗ ܗܡܙܘܡܐ ܐܠܗ ܡܪܢ؟ ܐܗܐ ܢܩܒܐ ܝܠܗ ܛܝܦܐ ܕܒܢܝ̈ ܝܣܪܝܠ. ܐܢܝ ܦܝܫܠܗܘܢ ܝܗܒܐ ܩܐܠܗܘܢ 10 ܙܘܙ̈ܐ ܕܝܢܐ ܛܘܦܣܐ ܕ10 ܦܘܩܕܢ̈ܐ. ܡܘܛܠܩ ܠܗܘܢ ܗܘ ܦܘܩܕܢܐ ܩܕܡܝܐ، ܘܡܪܝܐ ܡܘ ܩܡ ܥܒܕ ܠܗܘܢ ܗܫܝܪ ܡܢ ܕܐܗܐ. ܝܘܡܐ ܕܐܡܝܪܗ ܗܘ ܦܘܩܕܢܐ ܩܕܡܝܐ ܕܡܘܛܠܩ ܠܗܘܢ، ܝܢ ܗܘ ܙܘܙܐ ܕܡܘܛܠܩ ܠܗܘܢ ܒܢܝ̈ ܝܣܪܝܠ ܘܦܝܫ ܠܗܘܢ ܓܘ ܚܫܟܐ ܝܗܘܐ: ܐܢܐ ܝܘܢ ܡܪܝܐ ܐܠܗܘܟܘܢ، ܩܡ ܡܣܩܢܘܟܘܢ ܡܢ ܐܪܥܐ ܕܡܨܪܝܢ. ܐܝܓܗ ܕܩܡ ܡܛܠܩܝ ܠܗ ܐܗܐ ܦܘܩܕܢܐ ܘܡܘܢܫܝ ܠܗܘܢ ܒܣ ܡܪܝܐ ܐܠܗܐ ܘܣܓܕ ܠܗܘܢ ܨܠܡ̈ܐ، ܠܐ ܡܨܝ ܠܗܘܢ ܢܛܪܝ ܠܕܐܢܝ ܦܘܩܕܢ̈ܐ ܬܫܥܐ ܐܚܪ̈ܢܐ. ܣܒܒ ܐܢ ܬܫܥܐ ܐܚܪ̈ܢܐ ܟܠܗ ܐܣܝܪ̈ܐ ܝܢܐ ܒܦܘܩܕܢܐ ܩܕܡܝܐ. ܕܐܟܝ ܒܬ ܗܘܝܐ ܩܐ ܕܐܢܝ ܕܝܗܘܘ ܒܣܓܕܐ ܠܒܥܠ̈ܐ، ܝܥܢܝ ܠܨܢܡ̈ܐ، ܕܐܙܠܝ ܢܛܪܝ ܐܢ ܬܫܥܐ ܦܘܩܕܢ̈ܐ ܐܚܪ̈ܢܐ؟ ܝܥܢܝ ܐܢ ܢܛܪܝ ܗܘܘ ܬܫܥܐ ܦܘܩܕܢ̈ܐ، ܒܣ ܗܘ ܦܘܩܕܢܐ ܩܕܡܝܐ ܡܘܛܠܩܐ ܝܗܘܘ ܕܐܢܐ ܝܘܢ ܡܪܝܐ ܐܠܗܘܟܘܢ، ܡܘܕܝ ܦܝܕܐ ܐܝܬ ܗܘܐ ܠܗ؟ ܡܢ ܗܕܟܐ ܡܘܛܠܩ ܠܗܘܢ ܗܘ ܦܘܩܕܢܐ ܩܕܡܝܐ ܕܝܗܘܐ ܥܝܢܐ ܩܘܐ ܛܒܝܐ ܒܬܪ ܕܗܘ ܙܘܙܐ ܛܠܝܩܐ ܕܝܠܗ ܛܝܦܐ ܕܒܢܝ̈ ܝܣܪܝܠ. ܬܫܥܐ ܐܝܬ ܗܘܐ ܠܗ، ܒܣ ܚܕ ܕܐܢܐ ܡܘܛܠܩܬܐ ܝܗܘܐ. ܘܗܕܟܐ ܒܐܡܪܐ ܝܠܗ ܢܒܝܐ: ܒܗܪܘܢ ܫܪܝܬܘܟܘܢ، ܝܥܢܝ ܡܠܝܘܢ ܫܪܝܬܘܟܘܢ، ܛܠܘܒܘ ܠܡܪܝܐ، ܗܘܫܥ 10. ܘܐܡܝܪܗ ܐܫܥܝܐ ܢܒܝܐ: ܛܠܘܒܘ ܠܡܪܝܐ، ܐܝܓܗ ܕܡܫܟܚܝܬܘܢ ܠܗ ܩܪܝܡܘܢ ܠܗ. ܘܐܝܓܗ ܕܩܪܒܢܝܬܘܢ، ܘܐܝܓܗ ܕܩܪܒܢ، ܟܠ ܚܛܝܐ ܫܒܩ ܐܘܪ̈ܚܬܗ، ܘܓܒܪܐ ܫܒܩ ܠܒܝܫܘܬܐ ܕܚܝܠܗ، ܐܫܥܝܐ 55. ܦܝܫ ܠܗ ܡܘܠܝܐ ܐܗܐ ܫܪܝܐ، ܘܐܢܝ ܠܐ ܛܠܒ ܠܗܘܢ ܒܝܗ ܠܡܪܝܐ، ܣܒܒ ܡܪܢ ܐܬܐ ܠܗ ܠܥܠܡܐ ܘܗܘܐ ܠܗ ܒܗܪܐ ܩܐ ܥܠܡܐ. ܐܚܟܝ ܠܐ ܛܠܒ ܠܗܘܢ ܒܐܘܪܚܐ ܕܝܗ ܕܗܡܢܝ ܗܘܘ ܒܝܕ ܒܒܐ. ܒܘܗܪܢ ܠܗ ܒܗܪܐ ܓܘ ܚܫܟܐ، ܘܚܫܟܐ ܠܐ ܡܛܝ ܠܗ ܐܠܗ، ܐܢܝ ܕܝܗܘܘ ܒܢܝ̈ ܝܣܪܝܠ ܕܝܗܘܘ ܒܚܝܐ ܓܘ ܚܫܟܐ. ܝܘܚܢܢ 1:5. ܘܪܡ ܠܗ ܐܗܐ ܫܪܝܐ ܥܠ ܡܢܪܬܐ، ܐܝܢܐ ܐܢܝ ܕܥܒܝܪܗܘܢ ܠܒܝܬܐ ܠܐ ܚܙܐ ܠܗܘܢ ܠܒܗܪܐ ܕܐܗܐ ܡܢܪܬܐ. ܐܚܟܝ ܡܘ ܝܠܗ ܡܥܢܝܐ ܐܝܓܗ ܕܝܠܗ ܒܐܡܪܐ ܠܫܪܝܐ ܕܪܡ ܠܗ ܥܠ ܡܢܪܬܐ؟ ܐܝܓܗ ܕܣܩ ܠܗ ܡܪܢ ܥܠ ܩܝܣܐ ܙܩܝܦܐ. ܐܗܐ ܝܠܗ ܗܝ ܡܢܪܬܐ ܕܝܠܗ ܗܡܙܘܡܐ ܒܣܗ ܠܐܟܐ ܢܒܝܐ. ܘܒܕܐܗܐ ܚܘܫܟܢܗ ܒܝܬܐ ܟܠܗ، ܣܒܒ ܝܗܘܐ ܠܗ ܚܫܟܐ، ܫܡܫܐ ܟܘܣܝܐ ܠܗ ܓܢܗ ܡܢ ܫܘܠܚܝܘܬܐ ܕܡܪܗ. ܗܘܐ ܠܗ ܚܫܟܐ ܥܠ ܐܪܥܐ، ܣܒܒ ܠܐ ܒܥܐ ܠܗܘܢ ܠܒܗܪܐ، ܡܘܚܒ ܠܗܘܢ ܠܚܫܟܐ ܒܘܫ ܪܒܐ ܡܢ ܒܗܪܐ، ܡܢ ܗܕܟܐ ܩܡ ܨܠܒܝ ܠܗ، ܗܘܐ ܠܗ ܚܫܟܐ. ܣܒܒ ܐܝܓܗ ܕܩܡ ܨܠܒܝ ܠܗ ܚܘܫܟܢܗ ܒܗܪܐ بالنسبة ܩܐܠܗ، ܘܒܘܗܪܢܗ ܥܠ ܛܝܦ̈ܐ ܐܢܝ ܕܗܘܡܢ ܠܗܘܢ ܒܝܗ. ܡܢ ܣܥܬ 12 ܩܡ ܨܠܒܝ ܠܗ ܘܗܠ ܣܥܬ 3. ܐܗܐ ܝܗܘܐ ܐܗܐ ܚܫܟܐ ܕܗܘܐ ܠܗ ܥܠ ܟܠܗ ܐܪܥܐ ܕܒܢܝ̈ ܝܣܪܝܠ. ܫܡܫܐ ܐܝܟ ܕܐܡܝܪܢ ܛܘܫܝܐ ܠܗ ܓܢܗ، ܕܝܗܘܐ ܥܕܢܐ ܕܟܘܬܪܐ، ܘܚܘܫܟܢܗ ܟܠܗ ܐܪܥܐ. ܝܘܡܐ ܒܗܪܢܐ ܝܗܘܐ، ܐܚܟܝ ܚܘܫܟܢܗ، ܐܝܟ ܕܟܬܒ ܠܗ ܙܟܪܝܐ ܢܒܝܐ: ܒܬ ܗܘܐ ܐܗܐ ܝܘܡܐ، ܝܘܡܐ ܕܐܡܪ ܡܪܝܐ: ܗܐ ܐܢܐ ܒܬ ܚܫܟܢ ܠܫܡܫܐ ܒܥܕܢܐ ܕܟܘܬܪܐ، ܘܒܬ ܥܒܕܢ ܚܫܟܐ ܥܠ ܦܬ ܟܠܗ ܐܪܥܐ ܒܗܪܢܬܐ. ܙܟܪܝܐ 14 ܘܥܡܘܣ 8. ܕܝܘܢ ܒܢܘܪܐ. ܕܥܪܢ ܗܡܙܡܢܝ ܩܕܡܝܐ ܥܠ ܗܝܡܢܘܬܐ، ܕܐܝ ܕܐܠܗ ܣܩܠܗ ܟܠܗ ܒܢܝܢܐ ܛܒܐ. ܘܡܢܕܝ ܕܩܡ ܐܡܪܢ ܕܝܗܘܐ ܥܠ ܒܢܝܢܐ، ܠܐ ܝܗܘܐ ܗܡܙܡܢ ܚܕܬܐ ܒܫܡܥܐ، ܣܒܒ ܫܠܝܚܐ ܗܘܡܙܡܐ ܝܠܗ ܥܠ ܕܐܝܐ ܘܒܐܡܪܐ ܝܠܗ ܓܘ ܐܓܪܬܐ ܕܝܗ ܩܕܡܝܬܐ ܩܐ ܩܘܪ̈ܢܬܝܐ: ܐܢܐ ܡܚܒܢܝܐ ܚܟܝܡܐ ܡܘܬܒ ܠܝ أساس، ܘܟܠ ܕܒܢܐ ܥܠܗ. ܣܒܒ ܐܝܬ ܚܕܟܡܐ ܒܬ ܒܢܝ ܒܣܝܡܐ، ܘܚܕܟܡܐ ܡܢ ܕܗܒܐ، ܘܚܕܟܡܐ ܒܬ ܒܢܝ ܡܢ ܟܐܦ̈ܐ ܛܒ̈ܬܐ، ܘܐܝܬ ܕܒܢܐ ܡܢ ܩܝܣܐ، ܘܐܝܬ ܕܒܢܐ ܡܢ ܬܘܢܐ، ܘܐܝܬ ܕܒܢܐ ܡܢ ܩܙܒܐ. ܝܘܡܐ ܐܚܪܝܐ ܒܬ ܨܚܨܐ ܠܟܠܗ ܒܢܝܢܐ ܒܢܘܪܐ. ܕܗܒܐ ܘܣܝܡܐ ܘܟܐܦ̈ܐ ܛܒ̈ܬܐ ܦܝܫܝ ܢܛܝܪ̈ܐ ܓܘ ܢܘܪܐ. ܣܒܒ ܨܦܝܝ ܝܢܐ ܐܗܐ، ܘܒܢܝܢܐ ܒܝܗ ܒܬ ܗܘܐ ܚܝܠܢܐ. ܐܝܢܐ ܐܢܝ ܕܒܢܝ ܥܠ ܓܠܐ ܘܩܝܣܐ ܘܬܘܢܐ، ܒܬ ܫܠܛܢ ܥܠܝܗܝ ܢܘܪܐ ܒܡܩܕܠܗ. ܡܘܕܝ ܝܢܐ ܐܢܝ ܕܗܒܐ ܘܣܝܡܐ ܘܟܐܦ̈ܐ ܛܒ̈ܬܐ ܕܝܠܗ ܒܪܝܡܐ ܥܠܝܗܝ ܒܢܝܢܐ؟ ܐܢܝ ܝܢܐ ܦܘܠܚܢ̈ܐ ܛܒ̈ܐ ܕܗܝܡܢܘܬܐ، ܐܢܝ ܕܟܐ ܦܝܫܝ ܢܛܝܪ̈ܐ ܒܦܠܓܐ ܕܢܘܪܐ. ܣܒܒ ܡܫܝܚܐ ܟܐ ܫܪܐ ܓܘ ܒܢܝܢܐ ܚܝܠܢܐ ܘܟܐ ܢܛܪ ܡܢ ܢܘܪܐ. ܕܐܬܚ ܦܪܡܝܚ ܠܡܘܕܝ ܝܠܗ ܡܕܡܘܝܗ ܐܢܝ ܕܩܡ ܝܗܒܠ ܠܗܘܢ ܡܪܝܐ ܐܠܗܐ ܩܐܠܢ ܓܘ ܕܐܗܐ ܥܠܡܐ. ܩܕ ܫܪܝ ܐܠܢ ܩܘܠܐ ܕܒܒܐ ܓܘ ܕܐܗܐ ܥܠܡܐ ܕܒܐܬܝܐ ܝܠܗ، ܘܩܕ ܩܢܚ ܩܐ ܓܢܢ ܦܪܡܝܬܐ ܡܢ ܕܐܢܝ ܬܠܬܐ ܙܕܝܩ̈ܐ ܐܢܝ ܕܢܦܠ ܠܗܘܢ ܓܘ ܐܬܘܢܐ ܕܢܘܪܐ، ܒܝܬ ܚܢܢܝܐ ܩܪܚ ܠܗܘܢ، ܚܢܢܝܐ ܘܥܙܪܝܐ ܘܡܝܫܐܝܠ. ܣܒܒ ܒܢܝ ܠܗܘܢ ܒܢܝܢܝܗܝ ܥܠ ܟܐܦ̈ܐ ܛܒ̈ܬܐ ܘܕܗܒܐ ܘܣܐܡܐ. ܘܠܐ ܬܘܚܡܢ ܠܗܘܢ ܒܦܘܩܕܢܐ ܕܡܠܟܐ، ܘܠܐ ܣܓܕ ܠܗܘܢ ܠܨܢܡܐ ܕܝܗ ܕܩܡ ܕܥܒܕ ܠܗ. ܐܝܢܐ ܐܢܝ ܕܥܒܝܪ ܠܗܘܢ ܥܠ ܦܘܩܕܢ̈ܐ، ܢܦܠ ܠܗܘܢ ܒܢܘܪܐ ܘܫܘܠܛܢ ܠܗ ܥܠܝܗܝ ܢܘܪܐ، ܘܣܩ ܠܗ ܐܗܐ ܢܘܪܐ ܘܡܘܩܕ ܠܗ ܕܠܐ ܪ̈ܚܡܐ، ܘܡܘܩܕ ܠܗ ܠܐܢܫ̈ܐ ܕܣܕܘܡ ܕܝܗܘܐ ܐܝܟ ܓܠܐ ܘܩܙܒܐ ܘܬܘܬܐ ܘܩܝܣܐ. ܘܡܘܩܕ ܠܗ ܠܢܕܒ ܘܐܒܝܗܘ ܐܢܝ ܕܝܗܘܘ ܒܢܘܢ̈ܐ ܕܐܗܪܘܢ، ܣܒܒ ܡܘܩܪܒ ܠܗܘܢ ܢܘܪܐ ܠܐ ܕܟܝܬܐ ܩܡ ܡܪܝܐ. ܘܠܐ ܡܘܫܡܥ ܠܗܘܢ ܠܗܡܙܡܢ ܕܡܪܝܐ ܐܠܗܐ ܕܐܡܝܪܗ ܠܐ ܡܩܪܒܝܬܘܢ ܢܘܪܐ ܢܘܟܪܝܬܐ، ܘܠܗܡܙܡܢ ܕܡܠܟܐ. ܘܡܘܩܕ ܠܗ ܠ250 ܓܢܬ̈ܐ ܐܢܝ ܕܡܘܩܪܒ ܠܗܘܢ ܒܣܡܐ، ܣܒܒ ܒܥܐ ܠܗܘܢ ܫܩܠܝ ܟܗܢܘܬܐ ܡܢ ܟܐܦܐ ܕܓܢܝܗܝ. ܘܐܘܦ ܙܐ ܡܘܩܕ ܠܗ ܠܪ̈ܫܢܐ ܕ100 ܡܢ ܟܠܗ ܐܢ ܣܪ̈ܒܙܐ ܕܝܗܘܘ ܥܡܝܗܝ. ܐܝܓܗ ܕܝܗܘܐ ܝܬܝܒܐ ܐܠܝܐ ܠܢܘܪܐ، ܐܝܓܗ ܕܝܗܘܐ ܝܬܝܒܐ ܐܠܝܐ ܠܛܘܪܐ ܕܐܬܐ ܠܗܘܢ ܟܣܠܗ ܕܒܥܝܢ ܒܠܝ ܗܘܐ ܠܗ ܟܣ ܡܠܟܐ. ܐܠܝܐ ܗܘ ܕܣܩ ܠܗ ܠܫܡܝܐ ܒܡܪܟܒܬܐ ܕܢܘܪܐ، ܠܐ ܡܘܩܕ ܠܗ ܐܠܗ ܐܗܐ ܡܪܟܒܬܐ، ܝܥܢܝ مركبة، ܝܥܢܝ ܥܪܒܢܐ ܕܢܘܪܐ. ܣܒܒ ܐܢܫ̈ܐ ܙܕܝܩ̈ܐ ܘܢܘܪܐ ܠܐ ܡܩܕܐ ܠܐܢܫ̈ܐ ܙܕܝܥܢ̈ܐ ܕܐܠܗܐ ܘܢܛܪ̈ܢܐ ܕܦܘܩܕܢ̈ܐ ܕܡܪܝܐ، ܐܠܐ ܒܬ ܡܩܕܐ ܠܐܢܫ̈ܐ ܒܝܫ̈ܐ. ܘܡܘܩܕ ܠܗ ܠܕܐܢܝ ܕܝܗܘܘ ܡܢܛܝܢ̈ܐ، ܐܢܝ ܕܚܦܪ ܠܗܘܢ ܘܛܡܪ ܠܗܘܢ ܦܚ̈ܐ ܩܐ ܐܢܫ̈ܐ ܙܕܝܩ̈ܐ. ܡܢ ܗܕܟܐ ܝܐ ܡܘܚܒܐ، ܟܐ ܦܝܫܝ ܣܘܚܒܪ̈ܐ ܘܨܘܚܨܝ̈ܐ ܟܠ ܐܢܫ̈ܐ ܙܕܝܩ̈ܐ ܓܘ ܢܘܪܐ ܡܐܟ ܕܗܒܐ ܘܣܐܡܐ ܘܟܐܦ̈ܐ ܛܒ̈ܬܐ، ܝܥܢܝ ܒܥܝܩܘܝܬ̈ܐ ܘܒܓܘܢܓܪ̈ܐ ܩܕ ܦܝܫܐ ܝܕܝܥܬܐ ܗܝܡܢܘܬܐ ܫܪܐ. ܘܟܐ ܠܗܝܐ ܢܘܪܐ ܥܠ ܒܝܫ̈ܐ، ܘܟܐ ܡܩܕܐ ܠܗܘܢ ܐܝܟ ܓܠܐ ܘܩܝܣܐ ܘܩܙܒܐ ܘܬܘܢܐ. ܒܬ ܫܠܛܢ ܥܠܝܗܝ، ܒܬ ܡܩܕܐ ܠܗܘܢ ܕܬܠܩܐ ܗܠ ܐܒܕ. ܐܝܟ ܕܝܠܗ ܒܐܡܪܐ ܐܫܥܝܐ، ܡܪܝܐ ܟܐ ܕܐܢ ܒܢܘܪܐ ܘܟܐ ܣܓܒܪ ܟܠܗ ܒܪܢܫܐ. ܐܫܥܝܐ 66. ܘܒܐܡܪܐ ܝܠܗ ܐܘܦ ܙܐ، ܒܬ ܦܠܛܝܬܘܢ ܘܒܬ ܚܙܝܬܘܢ ܫܠܕܝܗܝ، ܝܥܢܝ جثث ܕܝܗܝ، ܕܐܢ ܓܒܪ̈ܐ ܐܢܝ ܕܗܘܐ ܠܗܘܢ ܥܨܝܐ ܐܠܝ، ܝܢ ܠܐ ܫܡܥ ܠܗܘܢ ܐܠܝ. ܣܒܒ ܬܘܠܬܝܗܝ ܠܐ ܡܝܬܐ ܘܢܘܪܝܗܝ ܠܐ ܟܡܐ. ܘܒܬ ܡܠܝܐ ܐܪܥܐ ܡܢ ܥܓܒܬܐ ܓܘ ܟܠ ܒܪܢܫܐ، ܣܒܒ ܒܬ ܚܙܐ ܠܗ ܐܝܐ ܚܕ ܝܘܡܐ. ܫܩܠܚ ܚܕܟܡܐ ܓܪ̈ܓܐ ܡܢ ܥܬܝܩܬܐ ܐܚܪܢܐ ܥܠ ܕܐܗܐ subject، ܝܢ ܕܐܗܐ ܡܠܘܐܐ ܕܗܝܡܢܘܬܐ ܡܢ ܥܬܝܩܬܐ. ܐܘܦ ܙܐ ܡܢ ܚܕܬܐ. ܒܐܡܪܐ ܝܠܗ ܫܠܝܚܐ ܒܡܢܕܝ ܕܝܠܗ ܐܣܝܪܐ ܒܒܢܝܢܐ ܘܫܬܐܣܬܐ، ܗܕܟܐ ܒܐܡܪܐ ܝܠܗ: ܠܐ ܡܨܐ ܚܕ ܐܢܫܐ ܕܡܬܒ ܫܬܐܣܬܐ ܒܪܫ ܕܐܝܢ ܕܦܝܫ ܐܚܢܢ ܡܘܬܒ ܠܢ، ܗܘ ܕܝܠܗ ܝܫܘܥ ܡܫܝܚܐ. 1 ܩܘܪ̈ܢܬܝܐ 3. ܝܥܢܝ ܡܘ ܝܠܗ ܡܥܢܝܐ؟ ܝܥܢܝ ܒܬܪ ܡܫܝܚܐ ܗܘܐ ܠܗ base، ܝܥܢܝ ܗܝ ܟܐܦܐ ܕܒܪܝܫܗ ܦܐܫ ܒܢܝܐ ܟܠ ܡܢܕܝ، ܗܝܟ ܚܕ ܠܐ ܡܨܐ ܐܬܐ ܡܬܒ ܚܕ ܐܚܪܢܐ ܒܪܝܫܗ. ܐܘܦ ܙܐ ܗܘܡܙܡ ܠܗ ܫܠܝܚܐ ܥܠ ܗܝܡܢܘܬܐ ܕܡܙܝܓܬܐ ܝܠܗ، ܝܥܢܝ ܚܒܝܛܬܐ ܝܠܗ ܒܗܝܒܝ، ܝܥܢܝ hope، ܘܒܚܘܒܐ. ܘܐܡܝܪܗ ܬܠܬܐ ܝܢܐ ܦܝܫܢ̈ܐ، ܗܝܡܢܘܬܐ ܘܚܘܒܐ ܘܗܝܒܝ. 1 ܩܘܪ̈ܢܬܝܐ 13:13. ܡܘܒܝܢܐ ܫܠܝܚܐ ܗܝ ܩܕܡܝܬܐ ܓܘܗ ܝܠܗ ܗܝܡܢܘܬܐ، ܐܝ ܕܒܪܝܫܗ ܥܠ ܟܠ ܡܢܕܝ ܦܐܫ ܒܢܝܐ. ܦܝܫ ܠܗ ܩܒܝܠܐ ܩܘܪܒܢܐ ܕܗܒܝܠ ܒܣܒܒ ܗܝܡܢܘܬܐ، ܘܦܝܫ ܠܗ ܫܩܝܠܐ ܚܢܘܟ ܕܠܐ ܚܙܐ ܡܘܬܐ، ܣܒܒ ܡܘܪܕܐ ܠܗ ܠܡܪܝܐ. ܘܦܝܫ ܠܗ ܢܛܝܪܐ ܢܘܚ ܡܢ ܛܘܦܢܐ، ܣܒܒ ܗܘܡܢ ܠܗ. ܘܦܝܫ ܠܗ ܡܒܘܪܟܐ ܐܒܪܗܡ ܡܢ ܣܒܒ ܗܝܡܢܘܬܐ، ܘܦܝܫ ܠܗ ܩܪܝܐ ܙܕܝܩܐ. ܘܫܩܠ ܠܗ ܐܝܣܚܩ ܥܠ ܚܘܒܐ ܣܒܒ ܗܘܡܢ ܠܗ. ܘܢܛܪܗ ܝܥܩܘܒ، ܘܦܝܫ ܠܗ ܢܛܝܪܐ ܝܥܩܘܒ ܡܢ ܣܒܒ ܗܝܡܢܘܬܐ. ܘܦܝܫ ܠܗ ܓܘܪܒܐ ܝܘܣܦ ܓܘ ܡܝ̈ܐ ܕܓܘܢܓܪ̈ܐ ܘܦܠܝܛ ܠܗ ܡܢ ܓܘܪܒܐ ܒܣܒܒ ܗܝܡܢܘܬܐ. ܘܡܘܬܒ ܠܗ ܥܠ ܡܪܝܐ ܗܝܒܝܗ ܘܣܗܕܘܬܐ. ܐܝܟ ܕܐܡܝܪܗ ܡܠܟܐ ܕܘܝܕ، ܡܘܬܒ ܠܗ ܣܗܕܘܬܐ ܒܝܘܣܦ. ܡܙܡܘܪܐ 81. ܘܬܘܪܨ ܠܗ ܡܘܫܐ ܪܒܐ ܡܢ ܥܓܒܘܝܬ̈ܐ ܡܥܓܒܢ̈ܐ ܒܗܝܡܢܘܬܐ، ܘܒܗܝܡܢܘܬܐ ܡܘܛܠܩ ܠܗ ܠܡܨܪ̈ܝܐ 10 ܡܚܝܬ̈ܐ، ܕܐܢܝ ܦܠܝܚܐ ܝܠܗ ܓܘ ܡܨܪܝܢ. ܘܒܥܓܒܘܝܬ̈ܐ ܐܚܪ̈ܢܐ. ܘܡܘܥܒܪ ܠܗ ܠܛܝܦ̈ܐ ܓܘ ܢܗܪܐ ܕܣܘܦ، ܝܥܢܝ ܢܗܪܐ ܣܡܘܩܐ. ܘܒܬܪ ܕܦܠܛ ܠܗ ܛܝܦܐ ܡܢ ܢܗܪܐ ܣܡܘܩܐ، ܚܢܝܩܐ ܠܗ ܡܪܝܐ ܥܠ ܡܨܪ̈ܝܐ ܐܢܝ ܕܝܗܘܘ ܢܦܝܠܐ ܒܬܪ ܒܢܝ̈ ܝܣܪܝܠ ܒܥܝܐ ܩܛܠܝ ܗܘܘ ܠܗܘܢ. ܘܒܗܝܡܢܘܬܐ ܡܘܨܠܐ ܠܗ ܡܢܗ ܘܡܘܣܒܥ ܠܗ ܠܛܝܦܐ، ܘܒܗܝܡܢܘܬܐ ܡܘܪܡ ܠܗ ܐܝܕܗ ܘܓܠܒ ܠܗ ܠܥܡܠܝܩ. ܐܝܟ ܕܝܠܗ ܟܬܝܒܐ، ܦܝܫ ܠܗܘܢ ܐܝܕܬ̈ܗ ܟܠܝܐ ܒܗܝܡܢܘܬܐ ܗܠ ܥܒܪܬܐ ܕܫܡܫܐ. ܡܦܩܢܐ 17. ܒܗܝܡܢܘܬܐ ܣܩ ܠܗ ܥܠ ܛܘܪܐ ܣܝܢܝ، ܘܨܡ ܠܗ ܬܪܝ ܓܗ̈ܐ 40 ܝܘܡܢ̈ܐ، 40 ܝܘܡܢ̈ܐ. ܒܗܝܡܢܘܬܐ ܓܠܒ ܠܗ ܥܠ ܣܝܚܘܢ ܡܠܟܐ ܕܐܡܘܪ̈ܝܐ ܘܥܠ ܥܘܓ ܡܠܟܐ ܕܒܝܫܢ، ܥܠ ܝܡܐ ܕܣܘܦ، ܝܥܢܝ ܝܡܐ ܣܡܘܩܬܐ. ܝܐ ܡܘܚܒܐ، ܡܥܓܒܢ̈ܐ ܝܢܐ، ܓܘܪ̈ܐ ܝܢܐ ܐܢܐ ܥܓܒܘܝܬ̈ܐ ܕܦܠܝܚܐ ܠܗ ܡܘܫܐ ܓܘ ܝܡܐ ܕܣܘܦ، ܝܥܢܝ Red Sea. ܐܝܓܗ ܕܫܠܦ ܠܗܘܢ ܡܝ̈ܐ ܒܗܝܡܢܘܬܐ ܘܟܠܝ ܠܗܘܢ ܡܐܟ ܛܘܪ̈ܢܐ، ܝܥܢܝ ܐܝܓܗ ܕܫܠܦ ܠܗ ܝܡܐ ܟܠܝ ܠܗܘܢ ܐܢܝ ܡܝ̈ܐ ܡܐܟ ܓܘܕܢ̈ܐ، ܚܕ ܡܢ ܕܐܗܐ ܓܒܐ، ܚܕ ܡܢ ܕܐܗܐ ܓܒܐ. ܘܐܝܟ ܟܐܦ̈ܐ ܪ̈ܡܐ ܦܝܫ ܠܗܘܢ ܡܘܟܠܝܐ. ܟܠܝ ܠܗܘܢ ܥܠ ܗܡܙܡܢ ܕܡܘܫܐ ܕܗܘܡܙܡ ܠܗ، ܗܡܙܡܢ ܕܝܠܗ ܡܫܝܚܐ. ܘܓܡܥ ܠܗܘܢ ܐܝܟ ܙܩܐ، ܘܦܝܫ ܠܗܘܢ ܚܠܝܨܐ ܗܠ ܥܠܠ. ܘܓܘ ܥܘܡܩܐ ܥܒܪ ܠܗܘܢ. ܡܥܓܒܢܐ ܝܠܗ ܕܐܟܝ ܫܘܚܠܦ ܠܗ ܟܝܢܐ ܕܐܢܝ ܡܝ̈ܐ، ܗܘܐ ܠܗܘܢ ܡܫܬܡܥܢ̈ܐ ܥܠ ܗܡܙܡܢ، ܘܐܝ ܕܝܠܗ ܒܪܝܬܐ ܕܠܐ ܦܪܡܝܐ. ܟܠܝ ܠܗܘܢ ܠܦ̈ܐ ܘܣܦܪ ܠܗܘܢ ܕܥܒܪ ܛܝܦܐ، ܘܚܪܬܐ ܥܒܪ ܠܗܘܢ ܡܨܪ̈ܝܐ، ܘܐܢ ܠܦ̈ܐ، ܗܪ ܐܢ ܠܦ̈ܐ ܬܘܠܡ ܠܗܘܢ ܡܨܪ̈ܝܐ ܒܗܡܙܡܢ ܕܡܪܝܐ. ܡܘܥܓܒ ܠܗܘܢ ܡܝ̈ܐ ܘܪܘܕܢܐ ܘܓܪܕܒܘܠܐ، ܘܣܦܪ ܠܗܘܢ ܠܗܡܙܡܢ ܕܡܘܫܐ ܩܕ ܬܠܡ ܠܡܨܪ̈ܝܐ. ܘܦܝܫ ܠܗܘܢ ܓܠܝܐ ܥܩܪܐ ܕܝܡܬ̈ܐ، ܐܢܝ ܕܝܗܘܐ ܟܠܗ ܡܝ̈ܐ ܒܪܙ ܠܗܘܢ، ܘܥܒܪ ܗܘܐ ܛܝܦܐ ܕܡܪܝܐ ܥܠ ܐܪܥܐ ܕܩܘܠܐ. ܐܝܟ ܕܝܠܗ ܒܐܡܪܐ ܓܘ ܡܙܡܘܪܐ ܕ24: ܐܪܡ ܬܪܥܐ ܪܫܝܟܘܢ، ܡܪܡܘܢ ܬܪܥܐ ܪܫܢܘܟܘܢ، ܪܘܡܘܢ ܬܪܥܐ ܕܡܢ ܐܒܕ، ܥܒܪ ܡܠܟܐ ܕܐܝܩܪܐ. ܡܢܘ ܗܢܐ ܡܠܟܐ ܕܐܝܩܪܐ؟ ܡܢܝ ܝܠܗ ܐܗܐ ܡܠܟܐ ܕܐܝܩܪܐ؟ ܥܒܪ ܠܗܘܢ ܐܝܟ ܣܬܘܢܐ ܕܢܘܪܐ، ܘܐܗܐ ܣܬܘܢܐ ܒܘܗܪܢܐ ܓܘ ܡܫܟܢܐ ܟܠܗ. ܥܒܪ ܒܢܝ̈ ܝܣܪܝܠ ܒܗܝܡܢܘܬܐ، ܘܕܝܘܢ ܕܡܪܝܐ ܡܚܝ ܠܗ ܠܦܪܥܘܢ ܘܠܟܠ ܣܪܒܙ ܕܝܗ ܘܠܥܪܒܢܢ̈ܐ. ܗܝܡܢܘܬܐ ܕܝܫܘܥ ܒܪ ܢܘܢ ܘܐܠܝܐ ܘܐܠܝܫܥ. ܗܕܟܐ ܦܠܚ ܠܗ ܝܫܘܥ ܒܪ ܢܘܢ ܒܗܝܡܢܘܬܐ، ܝܘܡܐ ܕܫܠܦ ܠܗ ܠܢܗܪܐ ܕܝܘܪܕܢܢ ܒܗܝܡܢܘܬܐ، ܥܒܪ ܒܢܝ̈ ܝܣܪܝܠ ܓܘܗ. ܡܐܟ ܕܝܗܘܐ ܒܝܘܡܢ̈ܐ ܕܡܘܫܐ. ܕܝܐ ܡܘܚܒܐ، ܕܢܗܪܐ ܕܝܘܪܕܢܢ ܦܝܫ ܠܗ ܫܠܝܦܐ ܬܠܬ ܓܗ̈ܐ. ܓܗܐ ܩܕܡܝܬܐ ܒܐܘܪܚܐ ܕܝܫܘܥ ܒܪ ܢܘܢ، ܓܗܐ ܬܪܝ ܒܐܘܪܚܐ ܕܐܠܝܐ، ܓܗܐ ܬܠܬ ܒܐܘܪܚܐ ܕܐܠܝܫܥ. ܬܠܬ ܓܗ̈ܐ ܫܠܝܦܐ ܝܢܐ ܢܗܪܐ ܕܝܘܪܕܢܢ ܒܚܝܠܐ ܘܗܡܙܡܢ ܕܐܠܗܐ. ܝܠܦܚ ܡܢ ܕܐܢܝ ܗܡܙܡܢ̈ܐ ܕܟܬܒܐ ܕܐܠܝܐ ܣܩ ܠܗ ܠܫܡܝܐ. ܘܐܝܓܗ ܕܕܥܪܗ ܐܠܝܫܥ، ܫܠܦ ܠܗ ܠܢܗܪܐ ܕܝܘܪܕܢ ܘܥܒܪܗ. ܘܥܕܢܐ ܦܠܛ ܠܗܘܢ ܒܢܘܢ̈ܐ ܕܢܒܝ̈ܐ ܡܢ ܐܪܝܚܘ ܩܕ ܬܦܩܝ ܒܐܠܝܫܥ، ܐܡܝܪܗܘܢ ܩܐܠܗ: ܪܘܚܐ ܕܐܠܝܐ ܫܪܐ ܠܗ ܥܠ ܐܠܝܫܥ. 2 ܡܠܟ̈ܐ 2:8. ܘܐܝܓܗ ܕܥܒܪܗ ܛܝܦܐ ܓܘ ܝܘܡܢ̈ܐ ܕܝܫܘܥ ܒܪ ܢܘܢ، ܘܐܡܝܪܗ ܟܬܒܐ ܥܒܪܗ ܛܝܦܐ ܒܐܘܪܚܐ ܕܐܪܝܚܘ. ܝܫܘܥ ܒܪ ܢܘܢ 3. ܒܗܝܡܢܘܬܐ ܡܘܨܠܐ ܠܗ ܝܫܘܥ ܒܪ ܢܘܢ ܫܘܪ̈ܢܐ ܕܐܪܝܚܘ ܘܢܦܠ ܠܗܘܢ ܕܠܐ ܗܝܟ ܟܫܚܐ. ܘܒܗܝܡܢܘܬܐ ܦܠܫ ܠܗ ܡܢ 31 ܡܠܟܐ ܘܪܬ ܠܗ ܐܪܥܬܝܗܝ ܘܝܗܒܐ ܠܗ ܩܐ ܒܢܝ̈ ܝܣܪܝܠ. ܒܗܝܡܢܘܬܐ ܦܘܫܛ ܠܗ ܐܝܕܗ ܠܫܡܝܐ ܘܡܘܟܠܐ ܠܗ ܠܫܡܫܐ ܓܘ ܓܝܥܘܢ ܘܣܗܪܐ ܓܘ ܘܕܝ ܕܐܝܠܘܢ. ܝܫܘܥ ܒܪܢܘܢ 10، ܝܥܢܝ ܝܫܘܥ ܒܢ ܢܘܢ. ܘܟܠܐ ܠܗܘܢ ܘܠܐ ܓܘܓ ܠܗܘܢ ܒܕܘܟܬܝܗܝ، ܗܠ ܐܝܓܗ ܕܦܪܩ ܠܗ ܝܫܘܥ ܒܪܢܘܢ ܡܢ ܦܠܫܐ ܘܓܠܒ ܠܗ ܠܕܫܡܢ̈ܐ. ܟܠܗ ܐܒܗ̈ܬܢ ܙܕܝܩ̈ܐ ܦܝܫ ܠܗܘܢ ܚܩܝܪ̈ܐ ܓܘ ܕܐܢܝ ܦܘܠܚܢ̈ܐ ܕܗܝܡܢܘܬܐ، ܡܐܟ ܕܝܠܗ ܡܚܙܘܝܐ ܥܠܢ ܫܠܝܚܐ ܡܝܘܩܪܐ، ܒܗܝܡܢܘܬܐ ܓܠܒ ܠܗܘܢ، ܥܒܪ̈ܝܐ 11. ܘܐܝܟ ܕܐܡܝܪܗ ܫܠܝܡܘܢ ܡܠܟܐ، ܓܒܪ̈ܐ ܪܒܐ ܦܝܫܝ ܩܪܝܐ ܪ̈ܚܡܢܐ ܘܓܒܪ̈ܐ ܡܗܘܡܢ̈ܐ، ܡܢܝ ܡܫܟܚ ܠܗ؟ ܐܡܝܪܗ ܐܝܘܒ ܟܐܢܐ، ܠܐ ܪܚܩܐ ܡܢܝ ܟܡܝܠܘܬܐ، ܘܒܙܕܝܩܘܬܝ ܒܬ ܟܠܢ ܘܒܬ ܐܪܩܠܢ. ܐܝܘܒ 27. ܥܓܒܘܝܬ̈ܐ ܕܝܫܘܥ. ܟܠ ܡܢܝ ܕܩܘܪܒܢܗ ܡܢ ܡܚܝܢܢ، ܗܘ ܕܝܠܗ ܝܫܘܥ ܡܫܝܚܐ، ܒܛܠܒܐ ܡܢܗ ܫܦܩܬ ܒܣܡܬܐ، ܐܡܝܪܗ ܐܠܗ: ܚܘܫ ܗܘܐ ܩܐܠܘܟ ܡܢܕܝ ܐܝܟ ܕܗܘܡܢܘܟ. ܡܬܝ 9. ܗܕܟܐ ܐܡܪ ܗܘܐ ܡܪܢ. ܘܕܚܕ ܗܝܡܢܘܬܐ ܫܩܠ ܗܘܐ. ܘܐܝܓܗ ܕܩܘܪܒܢܗ ܡܢܗ ܣܡܝܐ ܘܐܡܝܪܗ ܐܠܗ، ܩܐܠܗ ܡܪܢ: ܗܡܘܢܐ ܝܘܬ ܡܨܢ ܒܣܡܢܘܟ؟ ܐܡܝܪܗ ܗܘ ܣܡܝܐ: ܗܐ ܡܪܝܐ، ܐܢܐ ܗܡܘܢܐ ܝܘܢ. ܡܬܝ 9. ܘܦܬܝܚܐ ܠܗ ܥܝܢ̈ܗ ܒܗܝܡܢܘܬܐ ܘܐܡܝܪܗ ܝܫܘܥ ܩܐ ܕܗܘ ܕܝܗܘܐ ܒܪܘܢܗ ܡܪܝܥܐ: ܗܡܢ ܘܒܪܘܢܘܟ ܒܬ ܚܝܐ. ܘܓܘܘܒ ܠܗ ܐܡܝܪܗ: ܐܢܐ ܗܡܘܢܐ ܝܘܢ ܝܐ ܡܪܝܐ، ܗܝܪ ܒܨܘܪܘܬܐ ܕܗܝܡܢܘܬܝ. ܡܪܩܘܣ 9. ܘܒܗܝܡܢܘܬܐ ܦܝܫܠܗ ܒܘܣܡܐ ܒܪܘܢܗ، ܐܘܦ ܙܐ ܪܓܐ ܕܡܠܟܐ. ܩܘܪܒܢܗ ܡܠܟܐ ܡܢܗ ܘܒܗܝܡܢܘܬܐ ܦܝܫܠܗ ܒܘܣܡܐ. ܘܐܡܝܪܗ ܠܡܪܝܐ: ܡܘܪ ܐܠܝ ܗܡܙܡܢ ܘܒܬ ܒܣܡ ܒܪܘܢܝ. ܡܬܝ 8. ܘܡܘܥܓܒ ܠܗ ܡܪܝܐ ܡܢ ܗܝܡܢܘܬܐ ܕܐܗܐ ܐܢܫܐ ܢܘܟܪܝܐ. ܘܐܡܝܪܗ ܐܠܗ: ܐܝܟ ܗܝܡܢܘܬܘܟ ܗܘܝܐ ܐܠܘܟ. ܘܛܠܒ ܠܗ ܡܢܗ ܪܫܐ ܕܟܢܘܫܬܐ ܒܘܬ ܚܛܪ ܕܒܢܘܢ̈ܗ، ܘܗܘܡܙܡ ܠܗ ܗܕܟܐ ܘܐܡܝܪܗ: ܗܡܢ ܐܚܟܝ ܘܒܬ ܚܝܐ ܒܪܘܢܘܟ. ܡܪܩܘܣ 5. ܘܗܘܡܢܗ ܘܕܥܪܗ ܒܪܘܢܗ ܠܚܝ̈ܐ. ܘܐܝܓܗ ܕܡܝܬ ܠܗ ܠܥܙܪ ܘܐܡܝܪܗ ܡܪܢ ܠܡܪܬܐ: ܐܢ ܗܡܢܬ ܐܚܘܢܟܝ ܒܬ ܩܐܡ. ܐܡܝܪܗ ܐܠܗ ܡܪܬܐ: ܗܐ ܡܪܝܐ، ܐܢܐ ܝܕܥܢ، ܐܢܐ ܗܡܘܢܐ ܝܘܢ. ܝܘܚܢܢ 11. ܘܩܡ ܡܩܝܡ ܠܗ ܒܬܪ ܐܪܒܥܐ ܝܘܡܢ̈ܐ ܡܢ ܡܘܬܗ. ܘܫܡܥܘܢ ܗܘ ܕܝܗܘܐ ܦܝܫܐ ܩܪܝܐ ܟܐܦܐ، ܡܣܒܒ ܗܝܡܢܘܬܗ، ܡܬܝ 16، ܐܝܓܗ ܕܩܡ ܝܗܒܠ ܠܗ ܡܪܝܐ ܘܩܡ ܫܕܪ ܠܗܘܢ ܕܫܪܝ ܡܥܡܘܕܐ، ܐܡܝܪܗ: ܡܢ ܕܗܡܢ ܘܥܡܕ ܒܬ ܦܪܩ، ܡܢ ܕܠܐ ܗܡܢ ܕܝܢܐ ܝܠܗ. ܡܪܩܘܣ 16:16. ܘܐܡܝܪܗ ܠܫܠܝܚ̈ܐ: ܐܢ ܗܡܢܝܬܘܢ ܘܠܐ ܗܘܐ ܠܘܟܘܢ ܫܟܘܬܐ، ܠܝܬ ܡܢܕܝ ܐܠܐ ܟܐ ܡܨܝܬܘܢ ܘܥܒܕܝܬܘܢ. ܡܬܝ 21. ܘܐܝܓܗ ܕܓܘܓ ܠܗ ܡܪܢ ܥܠ ܠܦ̈ܐ ܘܓܘܓ ܠܗ ܥܡܗ ܫܡܥܘܢ ܕܝܗܘܐ ܒܐܬܝܐ ܠܟܣܠܗ، ܐܝܓܗ ܕܚܕܟܡܐ ܥܒܪܗ ܒܫܟܘܬܐ، ܒܗܝܡܢܘܬܐ ܫܘܪܐ ܠܗ ܒܛܒܥܝܐ، ܝܥܢܝ ܒܓܪܩܐ. ܩܡ ܩܪܐ ܠܗ ܡܪܢ ܩܐ ܫܡܥܘܢ ܒܨܘܪܐ ܕܗܝܡܢܘܬܐ، ܡܬܝ 14. ܘܐܝܓܗ ܕܩܡ ܒܩܪܝ ܠܗ ܫܠܝܚ̈ܐ ܩܐ ܡܪܢ ܘܛܠܒ ܠܗܘܢ ܡܢܗ ܐܚܟܝ ܕܡܙܝܕ ܠܗܘܢ ܗܝܡܢܘܬܐ، ܘܐܡܝܪܗ ܐܠܗ: ܐܢ ܗܘܐ ܓܘܘܟܘܢ ܗܝܡܢܘܬܐ، ܡܨܐ ܫܫܐ ܛܘܪ̈ܢܐ ܡܢ ܩܡܘܟܘܢ. ܠܘܩܐ 17 ܘܡܬܝ 17. ܐܡܝܪܗ ܐܠܗ: ܠܐ ܥܒܪܝܬܘܢ ܒܫܟܘܬܐ، ܒܬ ܓܪܩܝܬܘܢ ܓܘ ܕܐܗܐ ܥܠܡܐ ܡܐܟ ܫܡܥܘܢ، ܗܘ ܕܥܒܪܗ ܒܫܟܘܬܐ ܘܓܪܩ ܠܗ ܓܘ ܝܡܐ ܘܫܘܪܐ ܠܗ ܛܒܥܝܐ. ܐܗܐ ܩܡ ܡܠܦ ܠܗ ܩܐ ܡܪܢ، ܘܐܡܝܪܗ ܡܪܢ ܙܐ: ܐܗܐ ܢܝܫܢܩܐ ܕܗܘܐ ܥܠ ܕܐܢܝ ܕܗܡܢܝ، ܒܬ ܗܡܙܡܝ ܒܠܫܢ̈ܐ ܚܕܬ̈ܐ، ܘܒܬ ܦܠܛܝ ܫܐܕ̈ܐ، ܘܡܬܝ ܐܝܕܗ ܥܠ ܡܪ̈ܥܢܐ ܘܒܬ ܒܣܡܝ. ܥܓܒܘܝܬ̈ܐ ܕܗܝܡܢܘܬܐ. ܩܪܒܢܚ ܝܐ ܡܘܚܒ̈ܐ ܒܗܝܡܢܘܬܐ، ܣܒܒ ܥܓܒܘܝܬ̈ܐ ܪܒܐ ܝܢܐ. ܗܝܡܢܘܬܐ ܡܘܣܩ ܠܗ ܠܫܡܝܐ، ܘܥܒܕ ܠܗ ܫܘܠܛܢܐ ܥܠ ܠܦܐ ܕܝܡܐ، ܝܥܢܝ أمواج، ܝܥܢܝ wave ܕܝܡܐ. ܘܐܝ ܕܝܗܘܐ ܥܩܪܬܐ، ܐܝ ܕܠܝܬ ܗܘܐ ܠܗ ܒܢܘܢ̈ܐ، ܩܡ ܝܗܒܐ ܠܗ ܒܪܘܢܗ. ܡܐܟ ܝܡܐ ܕܫܡܘܐܝܠ ܘܒܟܬܐ ܕܙܟܪܝܐ ܘܪܒܐ ܐܚܪ̈ܢܐ. ܘܦܘܪܩ ܠܗ ܡܢ ܣܝܦܐ ܘܡܘܣܩ ܠܗ ܡܢ ܓܘܒܐ ܕܐܪ̈ܝܘܬܐ ܕܕܢܝܐܝܠ، ܘܝܗܒܠ ܠܗ ܩܐ ܐܢܫ̈ܐ ܡܣܟܢ̈ܐ ܕܗܘܝ ܥܬܝܪ̈ܐ، ܘܫܪܐ ܠܗ ܐܢܫ̈ܐ ܕܝܢܐ ܓܘ ܒܝܬ ܐܣܝܪ̈ܐ، ܘܦܘܪܩ ܠܗ ܠܪܕܝܦ̈ܐ، ܝܥܢܝ ܟܡܝܪ̈ܐ، ܝܥܢܝ مضطهدين. ܡܘܟܡܝ ܠܗ ܢܘܪܐ ܘܟܠܦ ܠܗ ܝܡܬܐ ܘܫܝܫ ܠܗ ܠܟܐܦ̈ܐ ܘܡܘܣܩ ܠܗ ܠܡܝ̈ܐ ܠܐܢܫ̈ܐ ܨܗܝ̈ܐ، ܘܡܘܣܒܥ ܠܗ ܠܟܦܝܢ̈ܐ ܘܡܘܚܐ ܠܗ ܡܝ̈ܬܐ ܘܡܘܣܩ ܠܗ ܡܢ ܫܝܘܠ، ܝܥܢܝ ܡܢ ܕܗܝ ܟܠܐ ܕܝܗܘܐ ܐܢܫ̈ܐ ܡܝ̈ܬܐ ܡܢ ܩܕܡܝܬܐ ܘܒܣܦܪܐ ܝܗܘܐ ܠܦܘܪܩܢܐ ܕܡܫܝܚܐ. ܘܡܘܫܬܩ ܠܗ ܠܟܠ ܠܦ̈ܐ ܘܒܘܣܡ ܠܗ ܠܡܪ̈ܥܢܐ ܘܡܘܢܟܦ ܠܗ ܠܚܝܠܘ̈ܬܐ ܘܕܘܫܕܫܐ ܠܗ ܚܝܠܘ̈ܬܐ، ܝܥܢܝ ܣܪ̈ܒܙܐ ܕܛܝܦ̈ܐ. ܘܬܠܚ ܠܗ ܫܘܪ̈ܢܐ ܘܟܡ ܠܗ ܦܘܡܐ ܕܐܪ̈ܝܘܬܐ ܘܡܘܟܡܝ ܠܗ ܢܘܪ̈ܐ ܘܡܘܢܟܦ ܠܗ ܘܡܘܟܦ ܠܗ ܠܐܢܫ̈ܐ ܫܘܗܪ̈ܢܐ ܘܡܘܣܩ ܠܗ ܠܐܢܫ̈ܐ ܡܟܝܟ̈ܐ ܠܚܩܪܐ. ܥܒܪ̈ܝܐ 11:33. ܟܠ ܐܢܝ ܥܓܒܘܝܬ̈ܐ ܗܘܐ ܠܗܘܢ ܒܗܝܡܢܘܬܐ، ܒܗܝܡܢܘܬܐ ܐܢܝ ܟܠ ܩܘܒܠܐ ܠܗܘܢ. ܐܗܐ ܝܠܗ ܗܝܡܢܘܬܐ ܕܗܡܢ ܒܪܢܫܐ ܒܐܠܗܐ ܝܠܗ ܡܪܐ ܕܟܠ ܒܪܝܢܐ ܕܫܡܝܐ ܘܐܪܥܐ ܘܝܡܬ̈ܐ ܘܟܠ ܡܢܕܝ ܕܐܝܬ ܓܘܗ. ܗܘ ܕܥܒܝܕ ܠܗ ܒܪܢܫܐ ܥܠ ܨܘܪܬܗ ܘܩܡ ܝܗܒܠ ܠܗ ܫܪܥܬ ܘܦܘܩܕܢ̈ܐ ܘܫܘܕܪܗ ܪܘܚܗ ܕܗܡܙܡ ܥܠ ܦܘܡܐ ܕܢܒܝ̈ܐ ܘܚܪܬܐ ܗܘܡܙܡ ܠܗ ܥܡܢ ܒܒܪܘܢܗ ܝܚܝܕܝܐ، ܩܕ ܗܘ ܕܗܡܢ ܒܝܗ ܠܐ ܡܐܬ، ܐܠܐ ܗܘܝܐ ܠܗ ܩܝܡܬܐ ܒܝܘܡܐ ܐܚܪܝܐ. ܘܗܡܢ ܒܪܙܐ ܕܡܥܡܘܕܝܬܐ ܘܗܡܢ ܒܗܝܡܢܘܬܐ ܕܚܕ ܥܕܬܐ ܫܠܝܚܝܬܐ. ܘܗܕܟܐ ܒܬ ܦܪܩ ܒܪܢܫܐ ܡܢ ܣܥܬ ܕܕܡܟܬܐ، ܕܡܟܬܐ ܝܥܢܝ ܐܢܫܐ ܕܗܘܐ ܒܠܝܓܐ ܒܕ ܥܠܡܐ ܘܠܐ ܗܘܐ ܠܗ، ܠܐ ܗܘܐ ܩܘܪܒܐ ܡܢ ܐܠܗܐ. ܐܝܐ ܝܠܗ ܡܥܢܝܐ ܕܕܡܟܬܐ، ܠܐ ܡܥܢܝܐ ܕܕܡܟܬܐ. ܘܦܪܩ ܡܢ ܫܪܥܬܐ ܘܡܢ ܛܪܬܐ ܕܫܦܝܬ̈ܐ ܘܡܢ ܚܠܠܬܐ ܕܐܝܕܬ̈ܐ ܘܕܒܚܐ ܕܚܝܘܢ̈ܐ ܒܡܪܢ ܝܫܘܥ ܡܫܝܚܐ. ܘܦܪܩ ܡܢ ܦܘܠܚܢ̈ܐ ܕܚܪ̈ܫܐ ܘܕܦܬܚܬܐ ܕܦܠܐ ܘܕܩܣܡܬܐ ܘܕܒܘܪܓܐ ܘܕܚܪܫܟܪܘܬܐ ܘܦܘܠܚܢܐ ܕܙܢܝܘܬܐ ܘܟܠ ܡܢܕܝ ܕܝܠܗ ܐܣܝܪܐ ܒܦܓܪܐ. ܐܢܝ ܟܠܗ ܝܢܐ ܡܠܦܢܘܝܬ̈ܐ ܦܟܝܠ̈ܐ ܘܟܐ ܢܒܠܝ ܠܡܘܬܐ. ܘܝܢܐ ܟܠܗ ܟܟ̈ܐ ܒܝܕ ܣܛܢܐ ܕܟܐ ܥܠܕܝ ܐܢܫ̈ܐ ܒܝܗ ܒܗܡܙܡܢ̈ܐ ܒܣܝܡ̈ܐ. ܚܙܝ ܪ̈ܗܘܡܝܐ 16. ܐܗܐ ܝܢܐ ܦܘܠܚܢܐ ܕܗܝܡܢܘܬܐ ܕܝܢܐ ܒܢܝܐ ܥܠ ܝܫܘܥ ܡܫܝܚܐ، ܗܘ ܕܝܠܗ ܟܐܦܐ ܕܗܩܘܬܐ، ܗܘ ܕܐܠܗ ܟܐ ܪܝܡ ܟܠܗ ܒܢܝܢܐ. ܘܓܘ ܟܬܒ̈ܐ ܩܕܝܫ̈ܐ ܡܢܕܝܢ̈ܐ ܐܚܪ̈ܢܐ ܥܠ ܗܝܡܢܘܬܐ ܝܐ ܡܘܚܒܐ، ܘܐܢܝ ܕܐܡܝܪܐ ܠܢ ܚܕܟܡܐ ܝܢܐ. ܐܢܝ ܟܬܝܒܐ ܠܝ ܩܐܠܘܟ ܝܐ ܡܘܚܒܐ ܩܕ ܝܕܥܬ ܘܝܠܦܬ ܘܗܡܢܬ. ܣܒܒ ܘܝܕܥܬ ܡܘܕܝ ܝܠܗ ܗܝܡܢܘܬܐ. ܘܗܝܓܗ ܕܩܪܬ ܘܝܠܦܬ ܦܘܠܚܢܐ ܕܗܝܡܢܘܬܐ، ܕܡܬ ܠܕܗܝ ܐܪܥܐ ܦܝܫܬܐ ܝܠܗ ܚܦܝܪܬܐ، ܐܝ ܕܟܐ ܡܨܠܝܐ ܥܠܘܗ ܙܪܥܐ ܛܒܐ ܘܝܗܒܐ ܛܥܘܢܝܬ̈ܐ، ܚܕ ܒ100 ܘܚܕ ܒ60 ܘܚܕ ܒ30. ܘܗܝܓܗ ܕܐܙܠ ܟܣ ܡܪܘܟ ܩܪܝ ܠܘܟ ܘܐܡܪ ܠܘܟ ܬܐ ܠܘܟ ܪܓܐ ܛܒܐ، ܥܠ ܚܕܟܡܐ ܩܡ ܡܩܝܡܢܘܟ، ܥܠ ܪܒܐ ܒܝܠܘܟ ܡܗܘܡܢܐ. ܥܒܘܪ ܠܚܕܘܬܐ ܕܡܪܘܟ ܘܚܩܪܐ ܠܡܪܢ ܝܫܘܥ ܡܫܝܚܐ. ܨܠܝܡܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ ܐܚܘܢܘ̈ܬܝ. ܡܪܢ ܗܘܐ ܥܡܘܟܘܢ، ܢܛܪ ܠܘܟܘܢ ܐܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ.